အနာရောနေ့နှစ်ထောင်ငါးရာငါးဆယ်လေးခုနှစ်လူရောဟာကောဇာတကရေတောင်းတောင်းရာခုနှစ်ဆယ်နှစ်ခုနှစ်ဝရေလာဇာဆယ်လေးရက်ခရစ်နှစ်နှစ်ထောင်ဆယ်တခုနှစ်နှစ်လပိုင်းဆယ်ရှိရက်နေ့ရကြံချေပြင်းပြင်းနဲ့ရိုးရိုးရှင်သမင်ရတော်ဆိုဘုရားကြီးသတင်းတုံးတော်မူရာနေပြီနိုင်ဆိုဘုရားကြီး၏ ဒီနာကောသမာဓိကိုပညာကုံတို့ကိုအာယုံပြုပူဇော်သောအခြင်းတာမညာနှင့်မြတ်သူရသားရောသူရသားများနှင့်အများတကာကမှာများပေါင်းဆိုး၍ဆင်ကျင့်ပါပူဇော်အပ်သောဓမ္မသမင်ဝေဟောကြားအပ်သောဘာသတိပဌာနာသုတ်တံအဖွင့်နှင့်သီရိပါဒံပါဠိတော်မှာလာရှိတဲ့ကာတတဘုတ်ကိုအခြေခံတန်စာစဉ်ဟောကြားအပ်သော အကောင်းဆုံးအဖို့အမိပေးတော်တရားတော်ပရိသတ်ပါဗျာအကောင်းဆုံးအဖို့ပါဗျာအကောင်းဆုံးအဖို့လို့တရားကိုဒီလိုပဲမှတ်ပါဒါကြောင့်တရားတော်ကိုမောင်းကြမိမနာကြမိတရားတော်ရဲ့ပိုင်ရှင်ဖြစ်တော်မူသောဘုရားရှင်ကိုရောမြတ်ကြီးနဲ့တကွာအနန္တနန္ဒငါးပါးရဲ့အကုန်ကျေးဇူးကိုအာရုံပြုပြီးကတော့ပူဇော်ကြကြအောင်အားလုံးကြနေပါပြီ ဗုဒ္ဓဂုံကြီးစောအညီစတဲ့အနန္တနန္ဒငါးပါးဘုရားရှိခိုးကိုပြည်ပြည်လင်းလင်းဘုန်းကြီးတို့နဲ့အတူပဲတန်ပြန်ပူဇော်ကြမယ်ဗုဒ္ဓဂုံကြီးစောအညီယုံကြည်မြတ်လို့လက်ဆုံးဘုံရှိခိုးပါ၏ဖရာ ကိုယ်စိတ်ထဲမှာမခံစားနိုင်လောက်အောင်ဘယ်လိုလဲကိုယ်စိတ်ထဲမှာမခံစားနိုင်အောင်ဗျာကိုယ်စိတ်ထဲမှာမခံစားနိုင်လောက်အောင်ဟောရင်ယုတ်ကပြားလာတဲ့ယုံနှိမ့်စက်တဲ့ဝေဒနာတွေ
Sejiao khan zaniyare, Sejna si siye virnari. Alon dhodama swiro miuromya, Chomaniya hula. Chomaniya bhaya bhaya. Khanna lila nirayna. Nirayma bhaya. Nirayma. Yoshiro yoga vyare, Yoganna virna, Majoya hula. Chomaniya bhaya bhaya. ตะวิอาโบติโซวายุโลกขอเดตัจจีลีบาเนติสอดทาเดหอริขันธาโกตัจจีลีบาญีญาณีเดอฉิงก็တော့มัมมานะตัดละอองโกเวก้าวมะณีโหล่ะก้าวณีပါเลยเค้าครับมะลีนี่โนเวဖြစ်ဖြစ်เนี่ยเนี่ยทุกเพียงท่องๆโกมีนี่จ้ะเวอ๋ออะตะหลอดิมัมมะตัดเคยอ่ะโหล่ะตัดเคยครับเค้าครับตัจจีลีบาญีญุณีเดอฉิงก็တော့ปริตัยบาเนอุปมาแลตูเลซวยิน ဘုရားဒီမှာသပွဲလေးတစ်လုံးခြေတော်ပနဲ့ချောင်းတယ်ခြေတော်လေးချောင်းလေးကောင်းပြီးညီနေတဲ့ကဇပွဲမျက်နှာပြင်လေးပေါ်မှာဟောပန်းဦးလာလာလေးတင်လိုက်တော့ကျက်တည်ရှိမသွားဘူးလားရှိပါပါဘုရားဒီဒီတိုင်းပဲပြိတ္တာကြီးကျက်တည်ရှိတဲ့နေရာမှာအဲ့ဒီနေရာမှာအကုန်လုံးကြီးလိုက်ပန်းဝသဘောကျတယ်ဟဲ့ပန်းလေးကနားလိုက်တာဟိုးနောက်ဆုံးပြိတ္တာပလင်ဘက်ကြီးရောပလင်ကဘယ်နဲ့ချောင်းလဲခြေချောင်းပါဘုရား
โอ้โกจองโกดีฮะเอ้อปริตัยပြောရင်น่ะတောင်လေးလေးจองညီနေသပွဲလေးတစ်လုံးမျက်နှာပြင်လေးညီတော့ဘာလေးတင်တင်လှမနေဘူးလားလှနေပါတယ်ဗျာဟိုတို့လုတ်တဲ့သပွဲလှလိုက်တာလို့ကိုမန်ဝင်လို့မရဘူးလားမရပါတယ်ဗျာဒါဆိုရင်ပြိတ္တိုင်အဲ့ဒီတောင်လေးတစ်ချောင်းကိုစိတ်နဲ့ချိုးကြည့်လိုက်ညီသေးလား มีครับครับเนี่ยดาวนี้ตะจองชูไล่ตาเนี่ยสะเวดีซ้องตวายตีนเนี่ยตีนจาได้ล่ะไม่ได้ครับครับสะสงอ่ะอละชาลุยาได้ล่ะไม่ได้ครับครับดีใต้มั้ยปะตวีอาโมติโซวายโลขอได้ทัจจีลีวาเนี่ยภวยสีทาได้หอริขันธากูจําไม่ทราบหรอครับครับเนี่ยปะตวีตัจจีลีวาลีลีแจ่ๆเนี่ยหนีญาณีได้เฉย တောင်လေးเจ้าညီလေးအခါသပွဲမျက်နှာပြင်းလေးလှနေသလိုပါပဲတဲ့တัจကြီးလေးပါညီတဲ့အချိန်မဖောက်ပြန်တဲ့အချိန်ကတော့ငါကောင်းလိုက်တာငါကြံပါလိုက်တာငါတို့ကတောင်တောင်ကြီးပြောရင်မရဘူးလားရပါတယ်ခင်ဗျာအဲ့ဒီတည်းမှာပထဝီเจ้าအဘောเจ้าဒီဇောเจ้าဝါယောเจ้าဓတ္တဘာလေးပဲဖောက်ပြန်လိုက်ကျွတ်တို့မှာဝေဒနာတွေမလာဘူးလားလာပါတယ်ခင်ဗျာယုတ်ကြည်စီတော့ယောဂပြားတဲ့ဝေဒနာတွေမျိုးဆုံးကလာပြီ ကောင်းကင်နာမဲတပြည့်တပြည့်လေပဲနာလာမဲရင်ပတ်တွေအောင်လာမဲဖိုက်တွေနာလာမဲခါတွေနာလာမဲပေါင်တွေကြိုက်လာမဲဒူတွေနာလာမဲကဲတကြီးလေးပါတပါးဖောက်ပြန်လိုက်တာနဲ့ပြိတ္တိုင်ဇပွဲတစ်ချောင်းခြေတော့ချိုးတာတလို့ပဲတစ်ချောင်းချိုးလိုက်တာနဲ့နှာသေးလားနားတော့ပါဗျာစောစောကပြောတဲ့မန်နေဝင်လို့ရသေးလားမရတော့ပါဗျာငါကောင်းနေဆိုတာတွေသူကောင်းနေဆိုတာတွေငါကျမ်းပါတယ်ဆိုတာတွေသူကျမ်းပါတယ်ဆိုတာတွေ ငါတို့ကတောင်းတောင်းကြီးဆိုတဲ့စကားလုံးနေသုံးလို့ရသေးလားမရတော့ပါဘူးခင်ဗျာအေးသုံးလို့မရုံနဲ့မဟုတ်ဘူးတဲ့အဲ့ဒီဝေဒနာတွေနှိပ်စက်ခံရရတဲ့ဘဝလူတိုင်းလူတိုင်းမရှိဘူးလားရှိပါတယ်ခင်ဗျာမတူညီတာပဲရှိမယ်နော်ခေါင်းမကိုက်ဘူးလဲလို့ရှိပါမလားရှိပါဘူးခင်ဗျာဘိုင်းနာဘူးလားအကုန်မဟုတ်ရင်ခါမနာဘူးလဲလို့ရှိပါမလား ရှိပါဘူးဗျာအကုန်လုံးပြိတ္တာကြီးဝေဒနာမတူတာပဲရှိတယ်အခုပြောတဲ့ခေါင်းကိုက်ဘိုင်းနာခန္ဓာစတုအကုန်လုံးအသေးစားအကြီးတာဟောရလားဟောပါဗျာအသေးစားယောဂဝေဒနာမျိုးတွေနှိပ်စက်ခံရပြီဆိုတော့ဒုတယနာပြိတ္တာကတရားနဲ့ဖြေတာများလားညီးတာများလားညီးတာများပါဗျာဟောဓမ္မကွက်ကိုကြီးလဲခေါင်းကိုက်လိုက်တာမလီခေါင်းကိုက်လိုက်တာဟောကိုတရားတဲ့ညီးတာလေးလူကြားရလား တော်တော်မခံနိုင်လားခါကျတော့အမေအမေလို့ပေါ့အမေအမေကြိုက်တာဟောအမေတန်လေးပါမလာဘူးလားပါလာပါဗျာညီတန်လေးကအဆင်းမြင့်မလာဘူးလားမြင့်လာပါဗျာတပြေးတပြေးနဲ့ပြိတ္တိုင်ပူမတတ်တာလားဘူးဆိုတော့တတ်တော့တတ်တာဟုတ်သေးရဲ့လားဟုတ်တော့ပါဗျာအမေငါမခံနိုင်တော့ဟုတ်ငါပြေးလိုက်မယ်ဒီကောင်းကြီးငါ့ကိုမြင်မြန်ပို့စင်းအောင်ကိုပြိတ္တိုင်တတိနဲ့ပြေးတာများလားအော်ဟဲ့တာများလားဟုတ်ဟဲ့တာပါဗျာဟောမေခင်
अठी फिर बोला ဖြစ်တတ်ပါတယ်ခင်ဗျာပြောဘုံပြောနေတာကအားလုံးဘုံဘုံတို့ကြီးရထားတဲ့ယုတ်မှာပေါ်လာတဲ့ယုတ်ကနှိမ့်ဆက်တဲ့အနာတွေပေါ်လာတိုင်းပေါ်လာတိုင်းတတိနဲ့ဖြေတာများသလားအော်ခေဘိုးကညီးကလည်းဖြေတာများလား
เอ้ยยุคกาลเวดัจจิลีวาบ่าวเปลี่ยนเอ้ยหลัวอนามิ้วซုံเนี่ยนิสสะขันยะตะโลบาเปอารมณ์โตธรรมะสวยรอမျိုးรอนี่นันตยาโลขอได้สိတ်ก็ย่อดีใต้นี้ดล่ะนี่เอาเนี่ยนี้สินนี้สินปริไตสိတ်ก็ปะลาได้สိတ်อนาเนี่ยยุคก็ปะลาได้ยุคอนาเบอนาเนี่ยสိတ်อนาเนี่ยวะเนี่ยอ๋อสိတ်อนาเนี่ยดิบ่าวไอ้ดิสိတ်อนาดิโหอกုံပြောเยน่ะ ပြောရဲ့ပါဗျာအသေးကွေးတဲ့အကြောင်းကိုပြောရင်လားပြန်ပြောရဲ့မလဲပြိတ္တာကြီးအဲ့ဒီစိတ်အနာပူဆိုးတာပြိတ္တာကြီးသူများတွေရဲ့ရုပ်အနာအော်လို့ဟင်းလို့ငိုလို့ညီးလို့ရတယ်စိတ်အနာတစ်ခါတစ်ခါကျရင်ကိုယ့်ဟာကိုယ်ပဲတအုံနွေးနွေးနဲ့ပူလောင်ရတဲ့အနာမရှိဘူးလားရှိပါရဲ့ဗျာရှိပါတယ်ရှိပါတယ်မလီမာနဲ့ဟုတ်လားအဲ့တော့ပြောလို့တာပြိတ္တာကြီးနေ့စဉ်ဘဝမှာစိတ်နာနဲ့ရုပ်
เป็นโดยอันนั้นบริษัทนี้กูบอกว่าตะนิดาสายเองบริษัทนี้อำมาตย์ได้ပြောจิโลเจนเนี่ยโลภะใสเนี่ยสะดาเยอะดล่ะปี้เจนเนี่ยอโลภะใสเนี่ยสะดาเยอะโลเจนเนี่ยโลภะใสเนี่ยสะดาเยอะပါတယ်ဗျာอ๋อဘယ်လုံးလုံးအထီးဆိုရင်တော်ပါပြီလို့သတ်မှတ်ထားတာရှိသလားမရှိပါဘူးခင်ဗျာရရင်ကိုယ်ယူပါဗျာကိုယ်ယူမှာရှင်ရရင်ယူပါပါဗျာဝီရရမယ်ဆိုရင် ကြည့်ပါပါဗျာလူတွေရမယ်ဆိုရင်ကြည့်ပါပါဗျာလူတွေရမယ်ဆိုရင်ဘာဖြစ်လို့ရက်သွားတာလဲမလီမလီမာနဲ့ပြိတ္တာကြီးကိုယ့်အကူရင်ထဲမှာရှိကိုကတော့ဘာမှမပြောတော့ကိုကိုဆောင်တဲ့ကတိတယ်ပြောလိုက်ပြီဟုတ်လားကဲပြိတ္တာကြီးရမရရမယ်ဆိုရင်ကျွတ်တို့မလိုချင်တာတော်ပါပြီဆိုတော့ရှိသလားမရှိပါဘူးခင်ဗျာအေးတော်တော့ มันน่ะเกโมเลยอ่ะซ่าไล่จ้ะจุตุติโลภะเนี่ยซ่าไล่เนี่ยด้วยไอ้โลจินเนี่ยโลภะเนี่ยพ่นไล่เนี่ยตะเนิดาดิโลจินดาดิอกုံยาดล่ะไม่อยากหรอกเนี่ยอ๋อไม่อยากพูดแสดงว่าโลจินดาไม่อยากไล่พูดสรแล้วเนี่ยคลุ้งนี่ไล่โลเป้ตอดาถั่วมะล่ะอูล่ะใช่ป่ะครับเนี่ยอ๋อโดดาเนี่ยน้องมาโมหะปะมะล่ะอูล่ะครับครับเนี่ยไอ้ดาเป้ตะนี้ตะนี้มาโลจินเนี่ยโลภะใสติเนี่ยซ่าเนี่ยได้บวชได้มา โลจีนเนี่ยโลภะนี่อศีไม่มีไม่อยากได้อาการจ้ะတော့โทสะก็ไม่ขอเว้นน่ะโทสะนี่อาจีลาพี่ဆိုတဲ့အခါကျတော့မောဟတွေကဖုံးလွှမ်းသွားပြီးမောဟတွေမာနတွေအပြိုင်ကျမ်းလာပြီးဆိုတဲ့အခါကျတော့ဟေးစိတ်ထဲမှာအလိုမပြည့်တဲ့ခံစားချက်ကြောင့်တအုံနှွေးနှွေးနဲ့ပင်မလိုက်ရတာနေ့စဉ်ဘဝစိတ်အလိုမပြည့်လို့ပင်မရတဲ့စိတ်အနာရောဂါပညာရေးနေပယ်မှာကလေးတွေမှာမရှိဘူးလား ရှိပါရဲ့ဗျာစီးပွားရေးနေပယ်ဈေးသူဈေးသားကုန်တယ်ပွဲသားမှာမရှိဘူးလားရှိပါရဲ့ဗျာလူမွေးနေပယ်ယာတုသန္တနာတိုင်အောင်ပြိတ္တာကြီးမရှိဘူးလားရှိပါရဲ့ဗျာယုတ်သွားအစုံများဘာသာကြီးလုံနေတာတော့ဘာသာကြီးနေပယ်မှာတော့မှကုသိုလ်ကုသိုလ်လို့ပြောနေတဲ့ဈာတွေကနေစိတ်အလိုမပြည့်လို့အကုသိုလ်ဖြစ်ရတဲ့အလုပ်တွေမြုံများစွာမရှိဘူးလားရှိပါရဲ့ဗျာအဲ့ဒါပဲဒါကြောင့်ပြိတ္တာကြီး ယုတ်ကြည်စီရတဲ့အခါကျတော့ယုတ်ကပြားတဲ့အလိုမပြေခြင်းကြောင့်ပေါ်လာတဲ့စိတ်နာရောဂါမျိုးစုံနှိပ်စက်ခံနေရပါတယ်မခံရဘူးလားခံရပါတယ်ခင်ဗျာအေးလင်္ကာလေးရဲ့အဓိပ္ပာယ်အဲ့ဒါပဲကိုယ်စိတ်ထဲမှာမခံစားအောင်အနာပြာတိပေါ်လာရှိတော့ဟောအနာပြာတိဆိုတာပြိတ္တာကြီးကိုယ်စိတ်ထဲမခံစားနိုင်လောက်အောင် ยุคอนาฤสิทธิ์อนาฤมิ้นโนมาปေါ်ลาบีนิษฐ์ขันยาลีสวยเนี่ยสกะลงนี้อ่ะดาเว้ยขัดดล่ะแก่ป่าวเค้าตติอภอมิ้นมะขอเป้หิออญีกามงูบาเนมิ้นโนไอ้อะเฉยมาใจตะลอกออกว่าใจตะลอกงีกว่าใจตะลอกงูกว่าเด้มิ้นโนเนี่ยยุคนาสิทธิ์นาตะเกะไม่เปี่ยวพูเด้ขณะนี้ป้องกว่า တကယ်တော့အဲ့ဒီရုပ်အနာတွေစိတ်အနာတွေပေါ်လာရင်တကယ်ဘဝရဲ့ဘေးနာကနေအပေးတဲ့အဖော်ကောင်းအနေနဲ့နှလုံးသားထဲမှာထည့်ထားရမှာဒီပရိသတ်ကြီးတတိဆိုတဲ့စကလုံးတစ်လုံးပဲဘာတစ်လုံးလဲတတိဆိုတဲ့စကလုံးပါဗျာကဲတို့တရားနာပရိသတ်စဉ်းစားကြည့်တတိများလွတ်သွားပြီဆိုလို့ချင်းကိုဘလောက်ဘာတွေဖြစ်ခဲ့တယ်ဆိုတာပြန်စဉ်းစားရင်ရှက်စရာတော့မကောင်းဘူးလားထောင်းပါရဲ့ဗျာ
ကိုယ်တတိမကတ်တဲ့အချိန်တုန်းကပြောခဲ့တဲ့စကားတွေလုတ်ခဲ့တဲ့အလုတ်တွေစဉ်းစားခဲ့တဲ့မကောင်းတဲ့အကြံတွေပြန်များပြိဿာရေးပြောပြလို့ရရင်ရှက်စရာရှက်စရာမကောင်းဘူးလားမှန်ပါဗျာအေးဒါကြောင့်ပြိဿာရေးလောကီနဲ့လောကုတ္တရာနဲ့ဘယ်နေမှာပဲဖြစ်ဖြစ်လမ်းကြောင်းအမှန်ကိုလမ်းပေါ်မှာတည့်တည့်သွားတတ်ရှောက်တတ်ဖို့ဆိုရင်အားလုံးဓမ္မဆွေတော်မျိုးတော်များအကောင်းဆုံးအဖို့ဒီဟာလေသတိပါ
ကိုမှာတတိယသရိယာလာဆောသောသရိယာလာဘူးမှာသရိယာတာပဲအဲခင်ဗျားတို့အရင်တော့အကျုပ်ကပြောနေတယ်ကဲတခါကြီးရဲ့အကောင်းဆုံးအဖော်လေးပြောပြပါအောင်ဆိုရင်အမှန်တမ်းပြောကြည့်ဘာသူပြောအရှင်မပါဗျာဟုတ်ဟုတ်တယ်ဒါသူအမှန်တမ်းလက်လက်ချလိုက်တာပဲကဲဒကမာကြီးတရားဒကမာကြီးဘဝမှာအကောင်းဆုံးဖို့ဘယ်သူလဲလို့မင်းပါပြောမယ် ရှင်ပြောင်းလို့မေးကြရမယ်သူကအထင်ကြီးပြီးတော့မလီရှင်ပြောင်းလို့ဘာကြီးမင်းနေမှမသိဘူးခင်ဗျာကျုပ်မေးတဲ့အကောင်းဆုံးအဖော်အဲ့ဒါဟုတ်ရဲ့လားဟုတ်ပါဗျာကျုပ်တို့အားလုံးဒီပြိတ္တကြီးကိုတန်ဝန်းကျင်မှာဇနီးရှိတဲ့တခါကြီးကကိုဇနီးရမအကောင်းဆုံးအဖော်လို့တော်တော်များများမခံယူထားဘူးလားခံယူထားပါတယ်ခင်ဗျာထင်ထားတာမှဘလောက်အထိထင်ထားတယ်ဆိုရင်အိမ်မှာခေါ်လာတော့အခုအခေါ်ကြီးပြောင်းသွားပြီအရင်
belu koram yang ni. Tapi ni awak ramai aku biang tapi yang maling ni, cakap ini bumbung jual ni kena tua lau, ni tu jadi dah. Tiba ni tu awak jangan beri. Ada dekat ini ni tiada ni ni ni, eh memang lagi gugur awak kau pun ni lo, ni tu jual ni lagi ada, bapa masih ada bumbung je macam dia kalau cakap ini tiba ni, jinya jam lo, ada ada mati awak makan mula, maling. ตุ้มยาจ้ามาสุดแล้วไอ้เราดอดีเนี่ยเอ็งละมาเราอังกฤษมาเรียนเดียวเบียวละมาได้ยาละนี่เลยเจ้าจ้าเอ๋ตัวจ้าเมย์เฮ้งั้นสิลุยมาขอมาเนี่ยคนนี้เลยอยู่ในที่มาก่อนเลยพ่อมาเลยพ่อเบียวมันเลยอ๋อขอเราต้องการจ้าเลยเขาจะรู้ก็มันเลยลุยเจ้าเจ้าเจ้าเนี่ยเขาจะถ้าจะมาเนี่ยจะอุดีดอยาวจ้าตัวเล็กจะมาเนี่ยดูดีดอยาวจ้ามาเนี่ยตัวดูดีดอไม่มาอับบุ้มสีบ้ามันเลยเจ้าหน้าที่เลยเนี่ยไอ้เราไม่ได้เราเนี่
ตะกะมายีติกาเลยตะกายีเดก็อ้างซ้ออพอโลทีนเลยถ้าก็2รอบเท่บ่อ่ะตาตะมียาล่ะတော့ปริไตยตาตะมีนี่เตียวหลอกยายอพอก็ตู้มะล่ะรู้ล่ะครับเนี่ยอ๋อเตียวเนี่ยตู้ล่ะได้อาการจะปริไตยอพอก็ตะกายีอพอบดุเลยโลเมยไกลเปลี่ยนโยไอ้เฉยมาเมียเอาลงมาเลยครับอ๋อแม้กันเนี่ยตูไม่ซู้อำนาญนี่เจียวนี่ล่ะปริไตยหับไปหาขึ้นมาตัวเอาล่ะ ดกมายีอบอมาฉิดนี่ได้ฉิดนี่ก็50ดีบักก็ตาลีโกปี้ไล่ไปตะมีนี่โกปี้ไล่ไปเตียว50ดีสรอกญาติญาติมันนี่เลยล่ะมีบาเลยครับมลีไอ้จริงจ้ะมองแน่เมอภิอยู่เต้ลูกเตียวแท้จ้ะတော့ตูลุโกลุเนี่ยฮล่ะเออเตียวแท้จ้ะတော့ตูยุโกยุยุจ้ะมลีตาลีลำบองมลีตะตองมีมีโหตูดาเมมลี5ดูดาบักก็ปี้ซ้ํามาอเมฮล่ะปริไตตูยุโกยุเนี่ยตาลีตะมีนี่ยุยะละไม่กล้าอูล่ะ ก็ไอ้จริงเนี่ยมาบวชมาอภอบะเนี่ยวขึ้นมาเลยเนี่ยวขึ้นมาပါดิเนี่ยอ๋อเตี่ยวๆมาเนี่ยวดิขึ้นมาตัวอูล่ะครับပါดิเนี่ยอ๋อนอกจากปริไตเตี่ยวแท้มวยแล้วโอเคบะเนี่ยวขึ้นมาเลยก็ไม่เอาပါดิเนี่ยโอเคปริไตเนี่ยวแท้บวชกันนี่นอกจากอบวชนี่เนี่ยวตูล่ะได้อาคาปิตาสุบวชไม่เปียวอูล่ะโยนมาပါดิเนี่ยอ๋ออภอก็ตะเพียตุ้ยเนี่ยหญ่ไปล่ะ 95ကျင်းလဲအော်ငါ့မှာအဖို့၃ယောက်ရှိတယ်သူ့ဘက်ကကျင်းလဲအဖို့၃ယောက်ရှိတယ်အဲ့ကြတော့ပြိတ္တိုင်တန်ရောစရာကောင်းတော့မင်းပြောပြတာပြုတ်တငယ်ချင်းဘုန်းကြီးပြောပြတာဟိကောင်မင်းမိမ့်မရယူရအရသာငါပြောပြစမ်းမှာကွာအာကိုရောလည်းပြောလို့ဖင်ထားနေမနေနားလည်းတော့ပြောပါကွာလို့မင်းတငယ်ချင်းပဲဟာကိုရောလည်းကလေးမရငင်တော့တင်အောင်သေးတော့လည်းသွားလာတော့ပြောစရာကောင်းနေအေးဟုတ်ပြီကွာကိုကပြိတ္တိုင်စိတ်ကူး
ตะเมียนยาวะละไม่ดีอกุเปียงซะบียังมาลิงก็ดิเจ้าๆอีบ่ตะเมียนยาวะละไม่ดีอกุเปียงซะบียังมาลิงก็ดิเจ้าๆอีบ่ตะเมียนยาวะละไม่ดีอกุเปียงซะบียังมาลิงก็ดิเจ้าๆอีบ่คณะนิยมก็ซ้อออนาดาวะแล้วกลิ้นเที่ยวย่าเหรอวะกลิ้นเที่ยวย่าโดเลยกรอยนี่เตียวเท้ตัวตูยุกูยุเนี่ยวจะเลยตูลุกูลุเว้ยมึงนี่ไปบ่าวตันดาวมึงนี่ไปบ่าวมีมิโอเนี่ยหาติเปียวเสียกองน่ะ
ဒီကောင်မင်းငါဘာဆက်လို့ရမှာတော့မဟုတ်နားထောင်အောင်ကိုတော့ဆက်မရုံနေတယ်အခုမင်းမနေရောက်ရှိတယ်တော့တုံးရောက်နေတယ်ဒီကတော့တုံးရောက်ကြတော့တုံးရောက်ကြတော့မမိုက်တော့ဘူးကွာဘာဖြစ်လို့လဲအရင်တော့အကောင်းဆုံးဘောကကိုကသူ့လို့ထင်တာပြိဿာကြီးဒါသမီးနှစ်ယောက်လောက်အားကိုးလာတယ်တော့တော့ပြည်နေနေရာဒီကျောင်းထဲမှာနေမယ်ကျောင်းသမီးနေမယ်ဖြစ်လာတာအဲ့တော့တုံးရောက်လဲရအောင်ပြိဿာကြီးဘာပြောလဲဆိုရင် ကွာအကြီးရတဲ့ကြောင်းနေပြီတဲ့နှစ်တန်းလောက်ရောက်အငယ်တွေကလည်းဟိုကတောင်းနေဖေဖေမုံဘိုးဖမင်းမေစီသွားတောင်းမင်းမေမုံဘိုးနေဖေစီသွားတောင်းကလေးကဘယ်မှမရလို့ငိုတဲ့အခါတော့ဘောနဲ့ကိုယ်ပန်လာတော့ကိုကထုလိုက်သူ့ပန်လာတော့သူကထုလိုက်တယောက်တည်းတော့သူယူကိုယူလဲနှစ်ယောက်ကြတော့သူလူကိုလူသုံးယောက်ကြတော့သူထုကိုထုဖြစ်ကုန်တယ်ဟုတ်လားမဟုတ်လားမှန်ပါတယ်ဗျာကင်းပရိနေကိုအဖော်လို့အသာတော်ကန
ตลอกโลกมันงาอภอก็เมมมาเว้ยสุดะสึกาดิเลยไม่ยุ่งနိုင်တော့ဘူးဘာဖြစ်လို့လဲအဖော်တွေကအာကိုရတိုးလာပြီတော့တော့သိကျင်နေနေတာတိချုပ်သားရှိတယ်ချုပ်သမီးရှိတယ်ဒီနှစ်အောင်လည်းပဲနေတော့ပဲဒါမျိုးတွေမကြားရဘူးလားကြားပါတယ်ဗျာအေးဒါကြောင့်ပြိဿာကြီးအကောင်းဆုံးအဖော်ဆိုရင်လူတော်တော်များများကိုဝန်းကျင်မှာရှိတဲ့မိသားစုတွေကိုတယောက်နဲ့တယောက်အထင်မကြီးထားဘူးလား จริงป่ะเนี่ยพระฤาษีมานะมาสินะจีโกงเงินเงินตรงอ่ะอกางซุงอภอทิ้งแก่เนี่ยมวยตาเนี่ยตาฤาษีตะมี้ฤาษีนี้ไม่อยากเลี้ยงออกจ้าฤาษีเว้ยอกุตะเอ๋นแท้มาอตุรุนี่ตาตะมี้งาหยอดตอนเนี่ยอมีเนี่ยอภีเนี่ยอตุรุทาปริตัยโอ้อกางซุงอภอฤาษีเว้ยตัวเปียวหนีได้เปียวๆชื่นๆหนีหนีอ่ะดาเนี่ยล่ะบ่สิบ่สิหนีอ่ะดาเนี่ยล่ะบ่สิบ่สิหนีอ่ะดาเนี่ยล่ะเว้ยเข้าล่ะครับเนี่ยจะตัวมันหนีรู้ไม่
ตะดีดาเบี้ยตะดีดาเจ้าโกสิทธิ์เท้มามะคันตาอ้าวอนาพยาธิบ่ล่ะสิดอยกอนาเวนิสสะนิสสะสิกอนาเวนิสสะนิสสะอกองซุอภอดีตะดีเวนโนปริตัยดีกะนี้หมัดตัวบามาครับเบี้ยตะดีบาเบี้ยตะดีอภอเมมะขอเวเฮออญีกามะโงบาเน ใจตะหลอกงูเนี่ยตอกดิปี่ตัวดล่ะไม่ปี่หรอกเบี้ยโยคะดิตะเกณฑ์ตัตตาตัวดล่ะตัตตาบ่เบี้ยตัตตาบ่ได้จังบวายอกองซุอพอสุดาตะติเวนโลจินเนมาคันอยู่ปี้ดุเตียนะปริศน์ไอ้ตะติอ่ะเบมาท้ามาเลยตีบ่มะรู้ล่ะรู้ว่าเบี้ยอภอสุดาตะติสุดาตีบีดุเตียนะปริศน์ไอ้ตะติอ่ะเบอเฉยนี้มาบะลောက်ท้ามาเลยสุดาไม่ตีโลยะบ่มะล่ะ ไม่เอาเบี้ยเกตติยะเบอเฉยนี้เบอเฉยนั้นเนี่ยตริตะปิโซด้วยมติไม่ชินเอาเดี๋ยวมะล่ะมติไม่ชินสักกันไหนก็ปริตัยหอยยกโกตติเนี่ยส่องนี่มั้ยสึกโกตติเนี่ยส่องนี่มั้ยยกโกตติเนี่ยส่องหูนั้นเนี่ยหอยยกโกปริตัยตริกะทิ้งไปเลยมั้ยสึกโกตติเนี่ยส่องนั้นเนี่ยหอยสึกโกมโหฐานนี่ไม่เปล่าไม่จําไม่สู้โพสึกกะทิ้งไปเลยมั้ยตริสึกกะทิ้งไปเลยมั้ยยังไม่จริงล่ะ ยินดีมากเลยครับถ้าเจ้าตติเป็นอารมณ์โลดธรรมสวยรอမျိုးတော်များตติกินตวาလို့ဘဝရဲ့အဖော်ဒီအရှာလွှဲပြီးတော့ဘဝထဲမှာဝဲလေဒီခန့်ပြီးတော့ပူလောင်နေရတာကြောအဲ့ဒီတတိဒီစောစောဘုံဘုံပြောတာလေရုပ်အပေါ်မှာချိန်တိုင်းထားမယ်စိတ်အပေါ်မှာချိန်တိုင်းထားမယ်ဆိုတော့နှစ်ခုပေါင်းလိုက်ရင်အဲ့ဒီရုပ်နဲ့စိတ်ကိုပဲတတိနဲ့စောင့်မှတ်တာကိုပဲစာစကားနဲ့ဆိုရင်တတိပဋ္ဌာနာ တတိဆွဲဆွဲမြင်းမြင်းနဲ့ရုပ်နဲ့စိတ်ကိုစောင့်ရှုနေတာကိုပဲတတိပဋ္ဌာနာလို့ခေါ်တယ်မြန်မာလိုပြောရင်တတိပဋ္ဌာန်လို့ခေါ်တယ်ကဲတတိပဋ္ဌာန်ဆိုတဲ့စကားဒီခတ်သလားခတ်ပါဘူးဗျာအမမကဘူးရုပ်နဲ့စိတ်ကိုစောင့်ကြည့်နေတာဒီဟာလဲတတိပဋ္ဌာန်ပါဗျာခဏလေးနဲ့ဆွဲဆွဲမြင်းမြင်းလားဆွဲဆွဲမြင်းမြင်းပါဗျာဆွဲဆွဲမြင်းမြင်းပဲရုပ်နဲ့စိတ်ကိုဘာဖြစ်လို့
ဆိုတော့ထိုင်နေတာနဲ့အခုထိုင်နေတဲ့အရသာတူသေးလားတူပါဗျာကဲရုပ်မှာဘာတွေပြလာပြီလဲပူရာတွေပြလာပါဗျာအောက်ကမပူလားပူပါဗျာအောက်ကပူရာဓမြောခန္ဓာကိုယ်ကပူရာဓမြောအပူတွေပေါင်းလို့တော့ပြိတ္တိပူလာပြီအေးလာပြီညောင်းလာပြီကြိုက်လာပြီခဲလာပြီပေါ်မလာဘူးလားပေါ်လာပါဗျာအဲ့ဒါကိုပြိတ္တိတတိနဲ့ကတ်ထားရင်တည်လားမတည်လား ကထားလိုက်စံကထားလိုက်စံကထားလိုက်ပြီးတော့မတည်တဲ့အဲ့ဒီမှာပူလာအေးလာတဲ့ပုံညောင်းတာကြိုက်တာတွေပါပါမလာဘူးလားပါလာပါတယ်ခင်ဗျာပါလာပြီဆိုရင်အဲ့ဒီညောင်းတာကြိုက်တာတွေကိုဆက်ပြီးတော့စောင့်ကြည့်လိုက်အောင်ဆွဆွမြင်းမြင်းနေညောင်းနေဆိုတာမြင်းသလားမမြင်းသလားမမြင်ပါဘူးခင်ဗျာကြိုက်တာမြင်းလားမမြင်လားမမြင်ပါဘူးခင်ဗျာကြိုက်ခြင်းတလောက်ကြိုက်ညောင်းခြင်းတလောက်ညောင်းနဲ့တစ်ချက်ပြန်ပြင်းတ
ตติกินเนี่ยห้อยขันธ์5อย่างเป็นมั้นไล่ตาตติกัดนี่ตัวอะโลผิดปิ้งเป็ดตัวได้ผิดปิ้งเป็ดตัวได้เป็ดปิ้งชุบตัวได้เปลี่ยนบ่ได้ปอได้ยุติอติบ่อหองผิดบ่ได้อติอคับยังอหองทีโลเว่เล่ปัดนี่ล่ะเป้สุดะตบอเตีย ยกอมมานิดัตตะตติยะสวาตะคะปริตัยเสิกแกโดเตียนะปริตัยเสิกก็อฉิงในอโลเปียล่ะไม่เจ็บหรอกเนี่ยอกูเป็นจิโดเตียนะปริตัยอำนาญเยอะจิออกก็ไม่ปูล่ะปูมาเลยเนี่ยปูเนี่ยเอ๊ะๆนี่เตียมนาจินวะนาจินมาเลยเนี่ยอุบาเนี่ยขะเหมียวโดยกกินดีโลนี่เป็นมั้นมาเลยดีเจ้าอีหมออเอกงนี่เนี่ยม้วนไล่ออกก็เลยว่าม้วยาลีเนี่ยขาวงนี่นี่มาตะคะเนี่ยดูออกก็ก็ปองหมอตินพี่แล้วนาจะบาสิดีโลเนี่ยมีมนาบาสิเนี่ยโลเปียยินม
ကျေးဇူးတော်အတင်လွန်တော်မူကဲပြိတ္တိသို့တော်တဲ့ဘာပဲပြောပြောအချင်းကြီးကဒီတိုင်းကိုနားရတဲ့ဘဝရောက်တဲ့အခါစိတ်အလိုမပြေလို့ मनी औगा ပူသေးတယ်အထက်ကလည်းအေးသေးတယ်ဘုန်းကြီးကလည်းဖယ်ချင်းစလို့ဖယ်ချင်းပြီးမှမသိပြိတ္တိစိတ်အလိုမပြည့်တရားနာတာတော့ချမ်းသာရလားချမ်းသာပါဗျာအဲ့ဒီအလိုမပြည့်တဲ့စိတ်ကိုတတိလေးဆွဲပြီးကတ်နေတာဟောအလိုမပြည့်တဲ့ဒီစိတ်ပဲအလိုပြည့်တာလေးပေါ်လာတော့ရှိသေးလားရှိပါဗျာဟောဒါကြောင့်တွေးနေတဲ့စိတ်ကလည်းမကြဘူးစဉ်းစားနေတဲ့စိတ်ကလည်းမကြဘူးအလိုမပြည့်တဲ့စိတ်ကလည်းမကြဘူးချမ်း
ဒီကိုယ်တိုင်တတိပဋ္ဌာန်ဆိုတာဆိတ်တာနုပဒနာတတိပဋ္ဌာန်မြန်မာလိုပြောရင်စိတ်ကိုတတိနဲ့စောင့်ပြီးတော့ဆွဲဆွဲမြဲမြဲကြည့်နေတဲ့အတွက်စိတ်ရဲ့မမြဲခြင်းဆိုတဲ့အနေအဆအဲ့ဒီမှာတတိယမပြဘူးလားပြပါပဲဗျာဩနောက်ဆုံးကြတော့ပြိဿကြီးဝေဒနာတွေပေါ်လာတဲ့ဒီတိုင်းစောင့်ညာကြတာတွေဒီတိုင်းစောင့်လိုက်တော့အာယုံ၄ခွဲ့ရဲ့ပုံမှာတတိတာဆွဲဆွဲမြဲမြဲကတ်ထားရင် ယုံနဲ့နန်းဒီအချိန်တိုင်းအနေအဆာပဲဆိုတာကိုယ်တိုင်တတိယစွမ်းအားနဲ့မသိဘူးလားသိပါရဲ့ခင်ဗျာဟာဒုက္ခပဲဆင်းရဲပဲဆိုတာအခုသူများမေးစရာလိုသေးလားမလိုတော့ပါဘူးခင်ဗျာအခုဆင်းရဲနေလားချမ်းသာနေလားဆင်းရဲနေပါတယ်ခင်ဗျာနေအားလည်းမနာဘူးခင်ဗျာခင်ဗျားတို့နေလားကြောက်ကမထင်ရဘူးလားမထင်ပါဘူးခင်ဗျာအရှင်ဘုရားကိုဆင်းရဲသာချမ်းသာလားလို့မေးကြည့်စမ်းပါဆင်းရဲလို့ထတော့ပြေးခြင်းနေဟုတ်လား
ไอ้อโลไม่ปี้ซะเนี่ยยุบอโลไม่ปี้ซะเนี่ยโหไล่ขี้โหลปี้มาล่ะไม่ปี้ပါဘူးเนี่ยขี้โหลไม่อยากวุเปรดไอ้ไอ้สိတ်เนี่ยไอ้ยุบเนี่ยอนิจจสรว่าโตตติเนี่ยตีอองทุกข์ซินเยไปสรว่าตติเนี่ยตีอองงาขี้จินน่ะไม่ผิดวุดียุบเนี่ยดีสိတ်ก็ตูผิดขึ้นน่ะผิดนี่ล่ะสรว่าตบอนัตตะโกตีอองวิปัสสนานี้โกตติเนี่ยสร้างหมัดไล่ไปสรเยเนี่ยอโลไม่ปี้ได้สိတ်อาลงนี่ไอ้นี่มาปี้ไม่ตัวอูล่ะ อ๋ออมันตบอติดตัวไปอ๋องายาธาเรยุติยาจีติเรเวอนิจจะบ่มีเรขันธาโกงายาธาเรนันตยาติเลยเวอนิจจะบ่มีเรสิทธิ์ขึ้นนี้ตะเกเรจาโลงาโตกะชั้นตาเรก้าวเนโลเทนดาบิเมห่อริยุบเนนันติตะเกเรงาโรซินเยตาอภัตตินาบาเวชั้นตาชาโลยาดาไม่ยาบ่มีอ่ะเมียฮู้ปริตัย ငါတို့ကဖြစ်ချင်တာတွေသာအမြင်သာဆန္ဒတွေပြင်းပြင်းနဲ့လူကျင်တောင့်တနေတော့လေဟောဒီယုံနေတဲ့နေဖြစ်ချင်နိုင်လေမဖြစ်ရမဖြစ်ချင်တဲ့အခါလေဖြစ်ရတဲ့အနတ္တဆိုတာသင်ရှားလိုက်တာကိုယုံနေကိုနံပေါ်မှာကိုယုံနေကိုစိတ်ပေါ်မှာတတိလေးဆွဲပြီးစောင့်ရှုလိုက်လို့အမှန်တဘောကိုသိတဲ့နေဒီပရိသတ်ကြီးမိမိဒီဘဝရဲ့ချမ်းသာကိုစပြီးတော့ရတဲ့နေ ไปไอ้ชันดาริยาไปล่ะไม่อยากได้กูบ่ผิดเลยหลูดอดอเมียๆเปียวซ้นๆเปียวซ้นๆซันดาโหฉีดั้นตินเนี่ยตนาโหฉีดั้นตินเนี่ยโลภโหฉีดั้นตินเนี่ยสันดาโลภตนาสกะลงนี่ตาก้วยตาอควินนี่ก็อดุรุเป็นอกงลงโลจินดาฉีดตินดาฤทธิ์ไปเข้าเห็นล่ะครับๆไม่อยากกูไม่อยากกูสระอำมันตะบอก็เบยจะมาติเลยซะ အမလီငါရထားတဲ့ဒီတလန်လောက်ခန္ဓာကိုယ်လေးတော့ငါဖြစ်ခြင်းတိုင်းမဖြစ်ရပါလားအနိစ္စဒုက္ခအနတ္တခန္ဓာကိုယ်ပါလားလို့အမှန်သိတဲ့နေကြမှာနေတတ်တဲ့သဘောတရားကိုယ်ရင်ထဲမှာခိန်းနာပြီး
ဖြေတတ်တဲ့သဘောတရားကိုယ့်အင်းထဲမှာကိန်းလာပြီနောက်ဆုံးသိခြင်းတဲ့အချိန်သေးတဲ့သိရတဲ့အခါနဲ့မကြောက်တော့ဘူးတဲ့ဘာဖြစ်လို့လဲအောင်မလေးငါကအခုမှဘဝတစ်ခုအပြီးဆွမ်းရမှာငါယုံငါနာငါစက်ကန်နိုင်သေးနေတာငါသိထားပြီပဲဆိုတဲ့တတိရဲ့စွမ်းအားဒီရင်းရဲ့ကြီးသိဖို့အတွက်ခွန်အားမပါဘူးလားပါပါရဲ့ခင်ဗျာကျေးဇူးပါပဲဒါကြောင့် အာလုံးတို့ဓမ္မဆွေတော်မျိုးတော်များဒီကနေ့အင်းအားရှိတဲ့အဖော်တွေကိုခွာလိုက်တော့ခွာပါလားခွာပါဗျာအကောင်းဆုံးဘွားပါလဲတတိပါဗျာဩဒါဆိုအကောင်းဆုံးဘွားတတိဆိုရင်အခုကိုနာအဘွားဘာဖော်တော့တရားနဲ့တရားအထင်မကြီးနဲ့တရားနဲ့တရားလိန်လို့တော့မကောင်းဘူးလားဒီနေ့မဟာဒုပွဲရှိတယ်တဲ့တရားပွဲသိစီမှာမဟုတ်ဘူးလေရှောက်ထားတယ် တရားဝဲရတော့ပြိတ္တရေသားပါမဟာဒုပွဲရှိတာအကြောင်းပြစရာရှိသွားတာလဲပါတာပေါ့လေအစားရမနာခြင်းနဲ့လို့ပြိတ္တရေမဟာဒုပွဲရှိခြင်းမရှိခြင်းလာနိုင်လားအိမ်ကောင်းရင်သွားဟောရင်တော့မှအရှင်ဖျားခဏလေးပါဗျာတပီတော့ဘုဘဲအိမ်မှာပတ်စံနေတောင်းစရာရှိလို့ဆိုဘုန်းကြီးငုတ်တော့ထားခဲ့မှာအဲ့တော့ပြိတ္တရေပြောနေတာကတရားမှမရှိလဲကျွတ်တော့ကဥဒ္ဒညာပြောတယ်ဆရာတော်ကြီးကပြောနေတယ်ငါသကောင်းပြောရင်နတ်တီနဲ
ตัดติเมียเกินทวบีสวยตําโบเมไล่ทาเดอภออตุโกอภออสิโลเทนละมาเทนละเทนมาเลยเบยแกอมันน่ะอกูบอกไล่มั้ยอกองโลอภอดีบาเลยอติบาเบยแกอสิละอตุล่ะอติบาเบยแกตะไกเอยะตะกมัยดิอภออตุล่ะอสิละอตุบาเบยแกตีย่อมั้ยเอยพี่เลยพี่เอยอกกะเอยอกกะมาลาอ๋อลาอ๋อสินลาอ๋อยันยันเบียวซันยันเบียวซันสวยกูเปตนากูสิเนาะ เป็นที่พ่อนี่อาจารย์นี่มาสู้กันเนี่ยทีไล่ตามาลงเนี่ยพ่อนี่ล้วยไม่ทันเลยฮะเอ้อล่ะเวรไปได้ตะเกยไล่อพอตุบาตุละเสร็จล่ะอตุบาเบี้ยพ่อๆคณะๆเปล่าบาเลยพระธรรมเราเปล่าดีล่ะไม่ดีจุ๊กดกมายีเนี่ยดกายีอภิจุ๊กไอ้กระเดียนี่ตะตะลงพ่อนี่วุฒิออกมาแล้วเบ็ดท้อมาไม่ทั่วอะลนเงินนี่แหละอัตตะ 这个呢，咱大姐啊，来，这个我们大奶奶就没，咱们那个嘛，就哩。这个呢，咱毛不正，叫了包，这个也没呢。这个也来，第二礼拜拿了，我那把呢，比第二礼拜呢。哎喽，你们讲我爷爷来，就个舅舅比啊，叫了，比说这个嘛也，没都看见嘛，都多难。到这样话表示，第二个闹钟前面，前面都阿妈没了，是吧？这个嘛也喽，这个也闹钟没了，表的孬了，这个嘛也阿妈没搞，阿妈没了，哎，把这老弄了。 ตัวยาเนี่ยตะบี้ออซวยล้ําต่อมาซุโลเด้อ๋อเอ้อแล้วตัวบาลงมาเลยตัวโหไปเองมาตัวนี่มั้ยตัวหนาวไปถอดหน่อยหนาวไปมาไอ้นี่สิเนาะถ้าตะกมัยเนี่ยตัวกายเนี่ยเอ้อเนี่ยเลยเนี่ยเค้าถ้าไม่จีบาวุโลกูดีว่าค้ํามาเป็นหนีบ่โลตะบี้ออบี้ออเด้อมาเราไปได้ดีว่าค้ํามานี่เนี่ยตะกายเนี่ยไม่ลงไหนเนาะโหอสอกกันซะตัวออกซิเจนเป็ดโลเอ้อเนี่ยปะละลันนี่เอ้อแล้วไปได้ตัวไอ้ค้ําเนี่ยมานี่ก็ไม่เท่ลดลงจ่าท
ปะทันอยู่มะล่ะท่านนามละตะไกเอนามเนี่ยปะทันอยู่ปะทันเนี่ยพี่ๆเลยบริษัทนี่ตลอดอยู่อ่ะนะ25นาทีมินิท 30 แล้วอยู่อ่ะเอ้จุกอ่ะอยู่พี่ๆตะไกอ่ะดุตาดุขอพี่ๆซะนี่ญาติลงเนี่ยไม่ตะไกนามเนี่ยดอตั้นอยู่ตลอดจะญาติลงเล็กๆเลยโหจี้พี่แล้วอตั้นอตั้นฮะตุกเนี่ยออกซิเจนเป็ดเนี่ยชาเดียวอ้าเต็มพี่แล้วขอน่ะบริษัทนี่ขุนญีล่ะอตั้นอ่ะ ยุทธาบุญญีปริตัยอนามตุอตัญญีโหมเมียนหัวเมียนเราเอาฉ่องเลยพี่ยั่วดาตูอตัญยัดตัวให้ตูนาลงไม่ก้าวมาสุดแล้วตัวก็ซวยในเบ้เนี่ยยั่วดาขอรอตะซ้ายแกตุสิทธิ์เนี่ยมาตุอภอบดุเลยตะซ้ายอ่ะเลยอตันตุสิทธิ์เนี่ยอตันอภออภอก้าวโหลเทมทาอูล่ะเทมทาครับอมณีอะเปิ้ลไม่เปล่าเนี่ยขะมะรู้อ๋อเนี่ยมาบ่าวมั้ยอสันยีโหลอยีโหลอฉีโหลบ่าวมาล่ะปริตัยไอ้น่ะเนี่ยอ๋อทุกข์เว้ยทุกข์ก็เลยบ่าวมามณี ตัวตะกายมันดูแลไม่ดูอ๋อยังไงแม้ตัวจะเราไม่อตันยีโดดาถั่วลาไปซุนะกูก็เลยบ่มาตะกมายะน้ามะลาอูซอไดตาตายีซุนะลูกบ่รู้เลยบ่ป่าวอตันยีโหขอดาวะเนี่ยตะกมายีตะน้ามาเนี่ยตะกายะตะกมายีขอเลยโหมะลาโหมะลาเด้กูก็กูโลกูกิซะกูลงเฮาเปียแกปริตัยตูขอนี่ดากะอตันยีอตันลาดาล่ะ กี่โลเตียวเนี่ยเดียวอธินิจี้ไปในวันนี้เนี่ยตีกานี่เนี่ยกูก็ไม่ขวาอูตูก็จูขวาพี่จ้าขอรับหมดล่ะครับครับ
ไม่รู้ชิงไว้ๆเลยเปล่ามาสุโลอายอีไอ้โลด้วยจုံนี่จ้าพูดล่ะฮล่ะเออแล้วแต่กันก็รอปริตัยสิทธิ์ไม่จริงหรอกตะโกขอยามีญาติโยมอะตันเอ้ยสุอตันเนเนลิเจ๋ไปแล้วมันนี้ตะนี้เลปาได้จกก็เลยไอ้ขอล่ะไอ้บาโลโลเลยอตันเอ้ยบาสุกว่าดิกระโดดอ่ะเนี่ยตูไปจ้าๆไหนเนาะไปได้จ้าတော့แล้วจีญโญเลยบ่งอีเนาะดิกระโดดอ่ะเนี่ยกว่าตูไปจ้าๆไหนเนาะ อะไรอย่างนี้ได้อภอก็ตะเกะตะเกะจ้ะก็อัฒนาตีกานี้တော့คุณน้าตะเกะสิล่ะไม่สิบ่เอยไม่สิบูยาอะไรอย่างอภุတော့อภอตุก็เลยตีเอาลงจ้ะอ๋อหรอล่ะอะกูอภอก้องก็ตะติก็แท้ไล่ตาเนี่ยบ่ๆๆซ้อๆนี่อะกูเว้ตะติเล้ท้าไล่ตาเนี่ยทุบไปซะขันธ์มาปะได้วินาดิไม่ติดหูล่ะติบาเลยเอยสิทธิ์มาขันธ์ตาดิไม่ติดหูล่ะติบาเลยเอยถ้านายินติได้ตะติปริตัยเอย นายินติได้ตะติไม่ยินติได้ตะติส่วนปู่ไปแล้วတော့အဆင့်မြင့်နေတယ်အစိတ်စိတ်ကိုသိလာမှာဟုတ်လားအဲကြောင့်တတိကိုအဖို့ခေါ်လိုက်ပြီးတော့ယုံနံကိုစောင့်ရှုလိုက်တဲ့အခါယုံနံရဲ့မမြဲခြင်းဆင်းရဲခြင်းငါမပိုင်ဘူးဆိုတဲ့သဘောတရားတွေအမှန်သိသွားရင်ကြံတဲ့အရာတွေပေါ်မှာနေတတ်တယ်ဖြေတတ်တယ်တေးရအောင်တော့တေးတတ်တယ်ဒါကြောင့်အကောင်းဆုံးအဖို့ဆိုတာကိုတတိအချင်းနဲ့ဘဝရဲ့အဖို့ဖြစ်နေစတင
ဆိုတော့ဘုရားကြီးဖာဆိုတာကိုခတ်မှန်းလို့ရတယ်အနတ်ပညာရေဘုံထည့်ပြောပေးမယ်ဟုတ်လားဒီနေ့ကတော့အကောင်းဆုံးအဖို့ပဲရှာပေးလိုက်မယ်အကောင်းဆုံးဘောဘသူလဲတတိပါဗျာအေးဘုရားပြန်မကတ်နေတော့အနာမှာငါဘဝတတိမင်းငါနာမလာခင်းနဲ့ရှင်ကျုံနာမကတ်နေတော့ကျုပ်ဘဝတတိနော်ပြောရဲအောင်ပြောဟုတ်လားမပြောရင်မနက်မှတရားနာလို့အသိဉာဏ်မဟုတ်ဘူးဟုတ်လားဟမ်အဲ့တော့ နောက်တစ်ပိုက်လေးကိုပြည့်တဲ့ဆက်စီဆက်ပြီးတော့ဆိုကြည့်အောင်နော်ငါမလဆိုင်ငါမလဆိုင်ကမ္မတိုက်ဖို့ကမ္မတိုက်ဖို့အမြိုက်ဆေးမြတ်အမြိုက်ဆေးမြတ်တတိတဖြင့်တတိတဖြင့်ရှုမဆဲပေရှုမဆဲပေတရားကြည်တော်တရားကြည်တော်မတွေ့မတန်မတွေ့မတန်အရှိချမ်းသည်အရှိချမ်းသည်ဒီဝံပွင့်တဲ့တရားတော် ငါမလက်ဆိုင်ကမ္မတိုက်ဖူးအမြိုက်ဆေးမြတ်တတိတဖြင့်ရှုမဆဲပေတရားကြည်တော်မတွေ့မတန်းအရှိချမ်းသည်ဒီဝံပွင့်တဲ့တရားတော်ငါမလက်ဆိုင်ကမ္မတိုက်ဖူးကျွတ်တော်အာလုံးကပြိတ္တရေဘဝရဲ့အစင်မပြေတဲ့ဘဝလောကရန်ကြီးကြုံရရင် ธรรมะมวยยกมายอกမျိုးစုံနှိပ်ဆက်ခံရရင်စိတ်မှာတောကမျိုးစုံနှိပ်ဆက်ခံရရင်เนี่ยအမြဲတမ်းပြောကြတယ်ငါတို့အိမ်တော့ကတ်ဆိုင်နေလားကတ်နေလားမသိဘူးဟဲ့လို့ပြောလားမပြောလားပြောပါရဲ့ဗျာအစင်မပြေတဲ့ကျမ်းမာကြီးတွေလူမွေးကြီးတွေစီးပွားကြီးတွေအိမ်ပေါ်ရောက်နေတော်တော်များများလက်ဆိုင်တယ်လို့ပြောလားကတ်တိုက်တယ်လို့ပြောလားကတ်တိုက်တယ်လို့ပြောပါရဲ့ဗျာဒီအဲ့ဒါပဲပြိတ္တကြီး တော်တော်များများအစင်မပြေမှပဲကတ်တိုက်တယ်လို့ပြောတာအစင်ပြေနေတဲ့အချိန်တော့ဒီနေ့ကတော့လက်ကီးပဲမပြောဘူးလားပြောပါရဲ့ဗျာပြောနေပြိတ္တလူတိုင်းလူတိုင်းကိုယ့်အကိုစဉ်းစားကြည့်သာဝတ်နေကျမ်းမာကြီးမိသားစုအရေးလေးတွေပျော်ရွှင်နေတဲ့အချိန်နဲ့အဲ့ဒါတွေအစင်မပြေတဲ့အချိန်မှာဖရာတရားတန်တာဘယ်အောင်ပို့သတိရလဲအစင်မပြေတဲ့အချိန်နဲ့ပြေတဲ့အချိန်ဘယ်အချိန်ပို့သတိရလဲအစင်မပြေတဲ့အချိန်ပို့သတိရပါရ
ဖရာဟောသတိရတော့ပြိဿရေအိမ်မှာအစင်မြတ်မပြေလာဘူးဆိုရင်ဖရာရှိမှာပန်းမချောက်တော့ဘူးအသီးတွေလည်းအများကြီးပဲပြီးရင်ဖရာကိုခရော့ပြီးရင်ငင်ငင်လေးနဲ့တော်သလားတော်ပါဦးဗျာရှင်ဖရာတပည့်တော်ဒကမာကြီးမှာစီဘိုးလို့ပြောတယ်ဗျာဆောင်းရှောက်ပါဖရာဟုတ်လားတပည့်တော်ကလေးကလည်းဗျာဆယ်သားမိနေပါပြီဗျာဂုံလုံးလေးနဲ့အောင်းဆောင်းရှောက်ပါဗျာ တပည့်တော်ထိုးတဲ့နှလုံးကနေတခါမှမပေါ့ဘူးဗျာမနှက်ပါဗျာနံပါတ်လေးပေးနိုင်ပြီပါမယ်ဟုတ်လားဒကမာကြီးဒီဆိုနေပါမယ်အရှင်ဗျာအိမ်ကလူကလည်းချင်းမငြိမ်ဘူးဗျာအချိန်တန်ပြန်လောင်းခြေတော်နှောင်းဆွဲခေါ်ပေးပါဗျာကဲပြိတ္တာကြီးအိမ်မှာအစင်မပြေဘူးဆိုရင်ဖရာနဲ့ကိုယ်နဲ့စကားတွေညံ့ညံ့မပြောဘူးလားပြောပါရဲ့ဗျာဟာဖရာခင်ဗျားတို့ဘာပြန်ပြောလဲမမှန်ပြောဟဲ့နာကြီးလည်းဒါတော်တော
တာပဲအစင်မပြေဘူးဆိုရင်ဖယားကိုကိုသတိမရဘူးလားရပါတယ်ဗျာ
အစင်မပြေတဲ့အခါဆိုတရားလေးကိုပြိတဲ့နင်းနေလို့တတိမရဘူးလားမရပါဘူးဗျာဟောအစင်မပြေဘူးဆိုရင်တန်ခါရောတတိမရဘူးလားမရပါဘူးဗျာဘယ်လိုခါတတိရလဲအစင်မပြေတဲ့အခါပါပဲအဲ့အစင်မပြေတဲ့မှာစီးပွားရေးအစင်မပြေတာသိမှတရားဘူးပြိတဲ့တင်းရောက်တဲ့တရားများခွကြီးခွကြီးဖြစ်လာပြီဆိုရင်တယ်လီဖုန်းလေးကဝင်လာရင်ကိုရောတခါကြောင်းကော်ပြီးနည်းနည်းပါးပါးလဲဆုံးမအောင်ဟာဘာဖြစ်လို့တော့ဘာနေဖြစ်နေလို့တ
ตรุเนี่ยเอาเนี่ยอศีบีนี่ได้เฉยเนาะบะมาญีเราชื่อเนี่ยนั้นเอาไม่อศีไม่มีอยู่ตัวอนันต์นี่ไม่ถอดกูล่ะครับครับดีได้อย่างอศีไม่มีมาพญาเตียตางาโอ้ตริยาดาဖြစ်เนี่ยด้วยจังงามาละไทเนี่ยปริไตอศีไม่มีอะไรย้ายไหนงาတော့ละไทไปโลใส่แท้มาเอาไม่ไม่รู้เลยไอ้อัจฉิญญะมานัตติยากูโอ้ลานูซอดโลเว้ เฮ้นี่โนพญาเตียตางาไม่นี่เด้ลุกจะอ๋อนี่โนดิทีใจนี่โนบ่ผิดปูโลคายไล่ดโลเว้ปริไตไอ้อีกาจังพญาเตียตางายันนาเมตตมะโกปูพี่တော့อามทาอูล่ะอาทาပါတယ်ခင်ဗျာဒီဒီไอ้ที่อาทาတဲ့အခြေလေးမှာမိအောင်လုတ်သမ်းပါတဲ့ဟိုဒီအခြေမှာငါတို့တတိယအဖို့ပြုတ်ပြီးတော့ဘုရားကိုမမိမတရားကိုမမိမတန်ခေါမမိမယုံနိုင်ရဲ့မမြဲစင်းရဲ့သဘောကိုငါတို့ညံနေတိအောင်လုတ်သမ်းမှာဆိုတော့အတိတတိလေးကတ်နိုင်တဲ့အ
Yo Nari Niza Kaya Rambrida Kana Shimano. We did not love Baman. Brida, Yo Nari Niza Kaya Natiya Babu, a Queen Yala Rabi, Lo Kayu Vio, Nan Lasaida, Kasaida, Mahopuzo, Kayu Vi, and Brida, the Tio, Yam Yari, Bobido, Mountain Biba. Yimajuna. A Nijo Vioino. Yo na, say na, ba anave, nisa, a gongzo, hodi bane, the diva, the diva, na yo, na mala sai kama daipu, amyai sinya da di da di, shuma sevi, diya jido, re, eri da di neve, shuyin na yin, diya ono brinda yi, madui mada ashi chanti, diva mwene, diya ro, diya ono brinda yi, ตั้วๆเปียวๆตุ้ยๆอุ๋ยๆอ้อๆยองๆยันๆหิอ๋องูญีพี่တော့เตียมาบ่ฮู้เด้ทีบวชน้องซုံးเตียให้แลฉันๆดาดาเตียเด้บวชดาตราจีแลฉันๆดาดาอัมมัตตตินี่เตียได้หลูดิก้าวเนี่ยเนี่ยยောက်มาล่ะไม่ก้าวเนี่ยเนี่ยยောက်มาล่ะก้าวเนี่ยเนี่ยยောက်มาครับเนี่ยเอ้อล่ะเป็นได้จังทีบวชเนี่ยอนิเตอ๋อล่ะน้องบวชอั่วอติเลเตอติเลเมียบผู้อกางซုံးอภอดิตติเวโลสิทธิ์แท้มาอภอเปียงไล่มาတော့ ပါဗျာမှာလေဟောပြောင်းရမယ်ဗျာခင်ပြောင်းပါလားပြောင်းပါပါဗျာခင်မနေ့ဗန်းဒုံလုံးမနဲ့သီလရှင်ဝိဇ္ဇနဲ့လူတွေစင်ပေးနိုင်ပြီတဲ့ဟုတ်ဗျာကျုပ်ကယူပြပါပြောလို့လေအမလီပစ္စည်းလေးပါးတကတူတယ်တူတယ်အမလီတကမတော်မှာပါလူမျိုးကြီးစစ်စစ်ပြင်တိုင်းခင်ပစ္စည်းလေးပါးတကခံမယ်ဘယ်သူသီလရှင်ဝိဘယ်သူခွန်ကြီးဝိမလဲဟောတရားကြီး ยุคนี้ตริทาสรว่าปยุคนาตริทาเนี่ยตะไกยีได้ปอนน่ะเต็มบ่หมูหรอล่ะพ่อนี่ก็รู้ล่ะสิงวยควายนี่มะนับพันมะลาไม่นี่ได้เนาะก้าวไม่ทันนะปริไตเอ้อล่ะเว้ยนี่ย่อบวชตะคู่ยะลาได้เฉยมาพ่อนี่တော့มาตีจาดาก็ย่อเนี่ยนำแม่ชื่อดาบาเว้ยหอดมั้ยล่ะมาๆครับดียุคดีนานนี้ก็เว้ยจตุว่าจุยมวยพี่တော့เต็มแม่ยักก็สร้างนี่ดาก็อกางนี่ทินพี่တော့ ตาดิตะมีดิยอตะคาเดอนองดิอภเฝดดิอะเทนดิบะไนดิอวายดิเนี่ยหนีจ้าเราซุนเนาะดีใจไม่เปลืองเปลืองเนี่ยเวตีตั้วได้บัวชื่ออ่ะดูดิไม่ใช่ปูล่ะใช่ပါเลยครับโกแล้วเวดีใจแม้บาพี่อ่ะมาเลยเปลืองมาครับเปลืองมาดีใจนี้တော့ไม่ตีบาเนี่ยอะยิดิตะมีญาตองสรบะยาจี้เนี่ยอะยิดมาเนราสรบะยาจี้ยอดีใจนี้ตีตั้วดล่ะตีเอาครับมาตีฮู้ปริไต เป็นอศีเนี่ยตีตั้วได้ซะพ่อนี่โตขันมันโลไม่อยากกูขันมันโลเลยไม่ผิดครับมาครับถูกป่ะล่ะครับโลกิสาปิญญ์เนี่ยตีตั้วดาล่ะโลกุตตอริยะลั้นจ้องเนี่ยตีตั้วดาล่ะล้นตั้วดาล่ะพ่อนี่โตวินวันโลไม่อยากกูป้ายชะโลไม่อยากครับครับโลงงานเซ็งโกจิ่นเนาะโลงงานนี่ขัดแย่ๆหลุรันซ้าดิลุบตั้วได้อลุห่อเย็นล่ะไม่ครับครับดีตติเวอภอปิ้วพี่တော့ปริไตยขะมะโตจุตุอาทายากู้กวยยาโลขันอยู่นี่แหละ ตามิจาตองสรบะยาจีเลตุบวายอกางซองพอดีบาอยู่ตัวดาตะติโกอภอปิ้วพี่တော့บวายชั้นตาชาตัวดาถ้าจองอ๋อสรบะยาจีตะรินตรงเนี่ยเนี่ยมางาบาเตียฮ้อเห็นก้าวมะเนปาลีดิย่อเห็นเลยเวกะลีเนี่ยตะชุบบายนาเลมาบ่ฮู้
Yamalu Yubyanole, the Joha Lady of Yinzia Pimadu, Joma, Dine, Doekoniada, Hiro Anu Brida, Srobia, you, Apogon, Bago, Shadwara. Yes, Robia, you, Ginu, Lizare, Damo, Dare, Kuleve, Apoa, Pashiaman. The DCM, Srobia, Nebula, Dodola. Oh, that's a Pomasita, Pumadi Yaula. Mizima Goyang, Nebula, Dodola. Nebula, yeah. Mali Estebaya, I know Pumadi Bamadina, Kone, Daria, Amia, the Nobel, Pure, Pure, Nebula, Akuma Gulukan, and Pamadu Lumia. And I'm every day a poor Machiare Boya Chandaga, a poor Shida to the Yata Madiu. Hola, through what I'm leading through upon it, the whole near the Tinida, let me do any chain, Marie Tini Gona. The two are who gone, who young Marcus on every day. I appallingly. Who does not have read that? Do you quit me at room nine or joke with that Buddha, mamma? The guy eat the only the Gama idea. La Ben, no, the door, La Ben. Songa la bena, pomiare, pomodiare, navi, the video, neolo, the ala, nari, lava, all daduva, and a mingla, only kajinuba, piazza. Pedro, mingla, hope you'll be getting any other what believe you. Can Namelibio, the Mambadu, Mabadu, or Namelibiga. Hope you'll be the guy, Lagameno, Larini, Ponta, Vichiro, the Akacho, Alam. Who lay out, Brida, Pumadi, Mamadi, maybe you go in here, I don't know, Tama Babu Yoda. ကတော့မယ်ဆိုတော့ခက်ခက်တာနေခဏလေးဟုတ်ကလေးတွေခေါ်လေးတို့သူတို့သားတို့သမီးခေါ်တကြည်လဲဘုံမကတ်မယ်ဗျာဟုတ်ကလေးတွေခေါ်နေလို့ဒီဝိုင်းတို့သားတို့သမီးရပြန်ပါလေတပီတော့လို့နေအောင်မင်္ဂလာဆောင်တာဗျာဟုတ်ဗျာတယောက်က50လေးနေတယောက်က50ဖိဇာရိုက်သေးတယ်ပြီးတော့ဖိဇာရိုက်တော့ဦးရဲ့ရတဲ့မောင်နဲ့မနဲ့ရိုက်တာဆိုကိုယ်လည်းငငယ်လေးတွေမှလားကိုတို့ကြည့်ရောသိသေးတော့တစ်ချက်တော့အားတော့ ว่ามาจำมาอีกไม่กล้าวนมวยก็แล้วสิกูยิงหาดีดิบ่ได้ไต่50นี่เนี่ย50ตรุก็တော့ทิ้งญาลัดแท้ป่วยบ่จุ๊ดใส่ได้တော့ดาတော့ทิ้งญาลัดแท้ป่วยก็တော့ไผ่ษาได้มาบ่ตะเกินแล้วดาเตี่ยวเนี่ยเดียวมะตาอ่ะป่วยเว้ยไม่ใส่ป้าป่วยเลยมะตาอ่ะป่วยอ่ะชื่อน้องนี่สงาน ใช่ครับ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 
ยาวจ้าได้บ่เลยเนี่ยยาวจ้าเราหุดามันนําเลยเปียวนี่โกดาซะบ่เนี่ยเอ้าอีโกดาซะยาวจ้าตีบีแกตู้บัวมาปริตัยเนี่ยเอาแท้นี่ตรงอะกองซ้ออพอบดุโลมักแกเลยโกดาซะบ่เนี่ยแกตู้อพอนี่สิเลยล่ะสิบ่บ่เนี่ยอมรีโกดาซะอพออมรีงาอกองซ้อบัวอพออีตีบีโซ่เนาะมัดบะดาอากูเนี่ยบดุเปลี่ยนชาตายบ่เนี่ยตาบะเนี่ยเอาเลยเนี่ยเอาบ่เนี่ยญัญญ์พี่ญัญญ์พี่ดีตะละเหมี่ยวตองตีเลยเนาะเค้าเนี่ยรู้ตําเนี่ยน
ကိုရာသာဇာတ်တော့ကိုခါရဲဖွင့်ပြီးနေမင်းမြောက်ကကိုရာသာမွေကြိုက်တော့ဘုံတော်မြောင်ကြီးလေနောက်တော့ဘောသွားပြီးတော့မင်းမဗ္ဗရာမောင်တွေသူထွက်လာပြီးတော့ကိုရာသာဒီနေ့မြောက်နေမှာမသွေးသူမောက်လိုက်လန်းလိုက်မောက်လိုက်နေကြာတော့မြောက်တော့လည်းဘယ်ညင်ညင်မြတ်တန်းရှာနေဟုတ်လားကဲပြိတ္တရေကဲအဲ့ဒီမှာကိုရာသာမွေကြိုက်လို့သိပြီသိမသွားဘူးလားသိရပါရဲ့ဗျာဒါပေမဲ့တော့ပြိတ္တရေ အဖေါ်တင်ရောက်တည်သွားပြီငါဘွားသူပဲနောက်ထပ်အဖေါ်မရှာဘူးဆိုပြီးနေကြသလားမရှာဘူးဗျာမနေဘူးအိုးသူတည်သွားတော့လေဘယ်တက်နိုင်လဲဟိုမှာငါသားနှစ်ယောက်အားကိုးစရာရှိတယ်တဲ့တယောက်ကိုလက်ကဆွဲတယောက်ကိုဂရင်မှာခွတင်းတိုင်အားကိုးရအဖေါ်ပြောင်းမသွားဘူးလားပြောင်းသွားပါတယ်ဗျာကဲလာလိုက်တာမဘဒသားနှစ်ယောက်နေလာတော့လမ်းယောက်တော့ပါဖြစ်တယ်ချောင်းကြီးကူးရပါသေးတယ်ဗျာ လုံးလေလုံးလေအမလေးခင်ဗျားတို့ဟောရမှာကြုတ်တာပြောကြမလို့တော့လေဟောဗျာဒါမိနစ်တွေကုန်းတာကဲသားငယ်လေးပါဖြင့်သွန်းချီပါဗျာသားကြီးပါဖြင့်ညီမြပါတယ်ဗျာညီမျောမျောမျောနင့်မနေနဲ့တခါလေးမျောသွားလိုက်တော့
ညံ့ညံ့မျောလိုက်တော့ตาကြီးตาကြီးညောตาငယ်ซုံချီကဲသူဒုတိယအာကိုတဲ့တကယ်အကောင်းဆုံးအဖို့ထင်တာတဲ့သားညောက်ကိုရှိသေးလားမရှိရပါဘူးဗျာပိသားစုဘယ်နှယောက်ရှိခေါင်းရပါဗျာတော့၄ယောက်ရှိတာပြိတ္တိုင်၃ယောက်သေးသွားပြီတဲ့ဘယ်နှယောက်ကျန်လဲ၄ယောက်ပဲကျန်ရတယ်ဗျာသို့တော့တယောက်ထဲနေတတ်သလားနေတတ်ပါဗျာအမလီ ငါအာကိုရဲ့ကိုဒါသာသေးပြီငါအာကိုရဲ့ငါသားနှစ်ယောက်တော့သေးပြီငါရဲ့အာကိုရဘယ်သူရှိအောင်မလဲရှာလိုက်တဲ့အခါပြောနောက်တဲ့ဘယ်သူတွေပေါ်လားသူမိသားနှစ်ပါးပါဗျာအဖေအမေမဏိတော်သီတာဘောအဖေတို့မိတို့ကလောကမှာကြံသေးတယ်ငါအဖေတို့မိတို့ဒီပဲပြေးရမှာပဲဆိုပြီးတော့ပြေးလိုက်တာပြိတ္တာရင်အဖေမိနေတဲ့မြို့လဲရောက်ရောမြို့တကားလဲဝင်ရောအဖေမိရဲ့ဘာဖြစ်သွား มีหลองเนี่ยตีบาเลยมีหลองตีซอတော့ปริตัยอภอนี่เจ้ามาเนี่ยเอากูทัวไปเลยมาแล้วก็ว่าเนี่ยแกถ้าเป็นน่ะเนาะแต่ปู่จันนี่แหละจันเนาะว่าเนี่ยฮ่าทุกข์เว้ยอติกก็เนาะมาတော့มาเว้ยหมองนี้เดียวไม่อยู่ล่ะอมณีงาหมองนี้โบใบมาเนี่ยใบมาเนี่ยไล่ไปแล้วตู้หมองนี้เนี่ยย่าบาဖြစ်ตัวเลยแค่นี้หมองนี้เนี่ยนี่อภิธีมีเนี่ยอดุเป็ดตัดไปได้ป่าตั้วบีสรอกตะเก้บวชเนี่ยตวยยินตายยินอภอ 6 หยก ชื่อเส้นนอกเต็มเลยอะล้องฉ่องๆตีมาตัวอูล่ะสิบ้าแล้วเนี่ยแกปริตัยบวชบาจုံย่าได้โลกันนี่จุ๊ดๆบะลองไปสิทธิ์นายุคนานี่ปอได้เปียวๆปะดาสารีหลอกดอซูบ่มะล่ะซูบ่ครับเนี่ยดีนี้ปวยก็ตลอดๆยีอ่ะเลยปะเนี่ยนอกซูโลเลยไม่อยากชื่อโดยเนี่ยฉิดอกก็ถั่วจ๋าတော့มั้ยฮะอูตองยีจิตองฮะเอ้ายัดตองบ่มากันอยู่ปลุกจ๋ามาจ๋าโลฮะนะเออปริตัยบอกเจินน่ะก็ โลกะนี้มาพ่อนี่โดมาสิทธิ์จองยุคจองอศีมีเนี่ยโลกะนี้ไม่ใช่มุล่ะใช่ป่ะครับสิทธิ์น่ะยุคน่ะนี่กูပြောได้มัพพะราเราจုံอะได้หลูนี่ดูก็ไม่ใช่ป่ะมุใช่ดล่ะไม่ใช่ป่ะครับชีอ้งเนาะอลนช้ามั้ยแกดีแล้วดีปริตัยใส่น่ะย้อนน่ะนึกสักคันเลยอะได้บราสารีญีญีนี่ลุยาได้ล่ะไม่ได้หรอกครับยูไล่ตาตลอดกูคันยอคาอวดชีได้ล่ะ ရှိတာပါဗျာအင်းကြီးရောရှိသေးလားရှိတာပါဗျာသမိန်ရှိသေးလားရှိတာပါဗျာကဲပရိသတ်ကြီးကင်းတာမှာခါမှာဟိတိဩတ္တမှာကာဝယ်ထားတဲ့သမိန်အင်းကြီးတော်မရှိတော့ဘူးဆိုတဲ့ဘဝဘယ်လောက်ယူသွားတဲ့လူကစဉ်းစားရင်မရဘူးလားမရပါဗျာအဲ့ဒါပဲတို့တရားနာပရိသတ်တတိကင်းသွားပြီဆိုရင်မပြောမိတာတွေပြောလားမပြောလားပြောပါတယ်ဗျာမပြောအပ်တာတွေပြောလားမပြောလားပြောပါတယ်ဗျာမလုပ်အပ်တာတွေလုပ်လားမလုပ်လားလုပ်ပါတယ်
ยูตัวเลยสรอกไอ้หลออเส้นยောက်หลออยู่หลออเปาะขันน่ะโกตติเกินมีเทียนเปาะเทียนเลุเทียนเส้นซานี่โกเลยไม่บาเลยยูบ่ครับเนี่ยยูเว้ยโกอ่ะโกจะรออยู่หลอตีดล่ะไม่ตีบ่ครับเนี่ยอืมเอ้อล่ะเว้ยอะกูบราซาริไม่ตีได้ยูน่ะไส้น่ะ2น่ะ2ไส้คันเลยอ่ะตลอดคันยูตัวบีบ่ามาไม่ตีดอกตติดิเกินได้ตา โหตั้วไล่ตีตั้วไล่โหออไล่ดีออไล่เบิ่มๆมาโหเบิ่มๆมาโหอมรีกูราดาเบิ่มๆงาตาลีเนี่ยเอาเบิ่มๆมาโหชาบี้จะบ่าวชาบี้จะบ่าวปริตัยอายุมาออไล่ตาเกเมลุสิดล่ะสิบ่าวครับเฮ้ไอ้หลอเวปริตัยออยินตั้วยินเนี่ยเวญัสวาพะยาเตียวนาหยอดตั้วได้เฉยเตียวเวอสนทาได้มาอะลุเวโหออไล่ดีออไล่ซออะโหบลาปริตัยผิดนี่ได้อาการจะรอจันเนี่ยญูตมี้เนี่ยเฮ้ เป็นไอ้ที่กองมาเลยพญาศิลาเปียอี้นี่มาบาดิเมเฮ้ตัวโตหัวบัดตัวหัวบัดตัวหัวบัดตัวเนี่ยงอกเลยนะไม่ได้เมตตาอตันนี่ล่ะเมตตาเกณฑ์เนี่ยอตันนี่ล่ะเมตตาเกณฑ์เนี่ยอตันมาครับเฮ้เอ้อล่ะเว้ยตะคาตะคาปริตัยโกก็รอโกต้องกันเนี่ยโกสิทธิ์น่ะโกยุ่งน่ะเนี่ยเป็นมั้นพี่รอเปล่าจ่าฤาเนี่ยเปล่าน่ะหลุไรก็โกตะนาดล่ะตะนาครับเว้ยปะตะนาได้เพียงบาลุเปล่าขันนะอยู่รู้เปล่าอยู่ปริตัยลิ้นอาจารย์เปล่า
ไม่ยอมล่ะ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 ไม่
ဒီလိုမှာမရိတ္တရေတတိကင်းသွားလိုက်တာယူတဲ့အထိဖြစ်သွားပြီအဲ့ဒီမှာမရိတ္တရေကဲတင်ရှင်ဒီဖျားပဲကျန်တော့တယ်ဘယ်သူပဲကျန်တော့လဲဖျားပဲကျန်တော့တယ်ဗျာမြတ်စွာဘုရားကတိနေပြီငါသမီးငါစီရောက်လာမှာရှင်တော်မြတ်ဘုရားတရားဟောရင်စောင့်
ပရိသတ်အားလုံးရဲ့မေတ္တာကင်းတဲ့အတန်နဲ့ဟိုဘက်ဒီဘက်ကိုမောင်းထုတ်နေတဲ့အချိန်မြတ်စွာဘုရားလည်းကြည့်ပြီးတော့စကားလေးသုံးခုနဲ့ပရာဇာရီကိုနှုတ်ဆက်လိုက်တယ်ဒီသက်အိမ်ကိုပြောချင်တာကဒီစကားသုံးခုကိုပြောချင်လို့ဟာဒီပရာဇာရီကလေးရောလူကြီးရောသိပြီးသားပဲဘာလို့ခေါ်နေတာမို့ဟောဒီစကားသုံးလုံးတန်ဖိုးရှိလို့တော့ပြောချင်တာ ဗုဒ္ဓေမသောစီအတ္တသအတ္တနံတိကဝေတ္တုကိဉ္နိရတံဝိဟိညတိပါဠိလေးလိုဗုဒ္ဓေမသောစီအတ္တသအတ္တနံတိကဝေတ္တုကိဉ္နိရတံဝိဟိညတိညမလို့ပြန်ရမယ်ပြပြခန့်ပြီးရှောက်သွားနေတဲ့ဗရာဇာရီကိုဘုရားရှင်ပထမဆုံးနှုတ်ဆက်လိုက်တယ်ဗုဒ္ဓေဒေါမနရှင် တော့ကနေညှို့မင်းနှွမ်းချောက်သွေးရင်ကိုရောက်နေတဲ့ငါသမီးဗရာစာရီမေတ္တာအပြင်းနဲ့တောကတွေနှိပ်သက်ခံနေရတဲ့သမီးလေးဗရာစာရီဆိုပြီးတော့ပလင်တော်ဘွားနေလွတ်လိုက်တဲ့ဖခင်ရဲ့အသံတောတော့ခါယူနေတဲ့ဗရာစာရီနော်ဒီအသံကငါ့ကိုခေါ်တာတင်နေငါနာမည်လားမသိဘူးဆိုတဲ့အသိချက်ချင်းဝင်သွားတယ်ကဲပြိတ္တိုင်မေတ္တာရဲ့စွာမြတ်အအောင်ဘုမကောင်းလား သောတော့ခါယူနေတဲ့အချိန်ဆိုတော့တိလိုက်မတိလိုက်ရားရဲနဲ့ငါ့ကိုခေါ်တာခင်ရဲ့ဆိုနောက်ကိုပြန်ပြီးသမင်းလေးပြန်လေးနဲ့လှဲ့လိုက်တဲ့အချိန်မြတ်စွာဘုရားရဲ့ရွှေနှုတ်တော်ကထွက်လာတဲ့စကလုံးကစပြီဗုဒ္ဓေဓမ္မနာရှင်သောကနေ၍ညှို့မိန်နှွမ်းချောက်ဆိုရင်ရင်ကိုရောက်နေတဲ့ငါသမီးပရာစာရီတောင်းငါသမီးတီမသောစီ မစိုးရင်မနဲ့တော့မငိုကြွေးပါနဲ့တော့မပူဆွေးပါနဲ့တော့ဖခင်ပြန်လိုက်ပြီဖဲ့ငါသမီးလေအရင်စကားနဲ့ပဲဖဲ့ငါသမီးမစိုးရင်နဲ့တော့ကွယ်မငိုနဲ့တော့တိတ်တော့ဖခင်ပြောလိုက်ပြီဘယ်သူပြောတာလဲဖခင်ပြောလိုက်ပါတယ်ဗျာဗရာဇာရီရင်ထဲမှာတောကဆိုတဲ့စိုးရင်ကြီးနေနှိမ့်သက်မနေဘူးလားနှိမ့်သက်နေပါတယ်ဗျာငါရဲ့အကောင်းဆုံးအဖော်လို့ထင်းနေကိုရာသလည်းဒီလောကမှာမရှိတော့ဘူး ငါအာကိုရမယ်တဲ့ငါသားနှစ်ယောက်ကလည်းရှင်းစင်းတော့ဆက်ပြီးသွားကြပြီအဖေအမေနဲ့မောင်လေးတန်ကိုပြန်ပြေးလာပြန်တော့လေငါမှာအာကိုစရာရှာလို့မရပြန်ဘူးအောင်မလီငါဘဝဒီတိုင်းဆိုရင်ဘယ်လိုများဆက်ပြီးတော့သွားရပါမလဲလူတိုင်းလူတိုင်းကိုအာကိုတဲ့အဖော်တယောက်ဘဝတွေကပျောက်သွားရင်တန်တာလားမတန်တာလားတန်တာပါလေခင်ဗျာအခုဗရာသာရီ ဟာရှိစဘလို့ရှောက်နှမ်းမလဲဆိုတဲ့သိုးရင်စိတ်တွေနှိမ့်ဆက်မနေဘူးလားနှိမ့်ဆက်နေပါတယ်ခင်ဗျာပြိတ္တိသောကသောကရဲ့နောက်မှာပရိဒေဝလာလမလားလာပါရဲ့ခင်ဗျာသောကဘီယပရိဒေဝနာဘီသိုးရင်ရင်နေနှိမ့်ဆက်ခံနေရတဲ့ပရာဇာရီရဲ့နှလုံးသားကတက်လာတဲ့အပူတွေမျက်လုံးအင်းကိုတက်ဆောင်လိုက်တော့မျက်လုံးအင်းကမျက်ရည်အပူတွေစီးလာပြီငိုကြွေးတဲ့ဘဝမရောက်ဘူးလားရောက်ပါရဲ့ခင်ဗျာဟော တော့ကနောက်မှာပရိဒေဝလာပြီးပရိဒေဝလာပြီးဆိုတဲ့ကငိုပြီးဆိုတဲ့ကဆင်းရဲမလားချမ်းသာမလားဆင်းရဲပါပါဗျာဒါပင်ဒါကြောင့်တော့ကပရိဒေဝပြီးရင်ဒုက္ခဒေါမနတ္တဥပါယတာကိုဆင်းရဲစိတ်ဆင်းရဲပရိဒေမီးတယ်ကြီးပဲတန်းစီမလာဘူးလားမလာပါဗျာအဲတတိကင်းလို့လားတတိကတ်လို့လားတတိကင်းလို့ပါဗျာ ဗုဒ္ဓေဓမ္မနာရှင်သောကနေ၍ညှို့မိန်နှွမ်းချောက်စိုးရင်ရင်ကိုရောက်နေတဲ့ငါသမီးပရာစာရီတွန်သင်ချက်သမီးတီမာသောစီမစိုးရင်မာနဲ့တော့မငိုကြွေးနဲ့တော့မပူဆွေးပါနဲ့တော့ငါသမီးတိတ်ပါတော့ကွယ်မပူဆွေးပါနဲ့တော့တဲ့စကားလေးတကော တော်တဲ့ခြေသမီးဒီကိအဘဲကြောင့်နိရတကအကျိုးမရှိသည်ဖြစ်ဝင်ဝါအကျိုးမရှိပဲနဲ့ဝိဟင်းညသည်ငါသမီးရဲ့စိတ်တွေကိုအပင်မှန်ခံနေရတာလဲခွေဒုတိယစကားလေးဟဲ့ငါသမီးဘာဖြစ်လို့ငါသမီးကခွေအကျိုးမရှိပဲနဲ့စိတ်တွေအပင်မှန်ခံပြီးလွတ်ထားရတာလဲတခါတခါဘုံဘုံတို့ဘဝရဲ့စိတ်ကတောင်းတမှုတွေရုပ်ကတောင်းတမှုတွေမဖြည့်ဆည်းနိုင်လို့ လွတ်ထားရောက်စိတ်တွေကြောင့်ပင်ပန်းရတာတွေမရှိဘူးလားရှိပါရဲ့ဗျာစိတ်ကိုလွတ်ထားလို့ငုံရရတဲ့မျက်ရည်တွေစိတ်ကိုလွတ်ထားလို့ပူရရတဲ့သောကတွေအချိန်မောင်းများစွာမကြုံခဲ့ဘူးလားကြုံခဲ့ပါတယ်ဗျာတခါတခါပြိတ္တိုင်မဖြစ်နိုင်တာကြီးကိုပြန်ပြီးတော့မငုံဘူးလားငုံပါတယ်ဗျာအခုဗရာဇာရီသူ့အတွက်ငုံနေတာလားသူများကိုကြည့်ငုံနေတာလားသူများကိုကြည့်ငုံနေရတာဗျာဟာယောက်ျားပင်ပါလဲသားပင်ပါလဲအဖေပင်
ငါသမီးဟာလေတဲ့ဘာဖြစ်လို့အကျိုးမရှိဘဲနဲ့စိတ်တည်းအပင်မှန်းခံပြီးငိုးနေရတာလဲသူ့ငိုတာအကျိုးရှိသေးလားအကျိုးမရှိတော့ပါဘုရားသေတယ်လို့ငိုလို့သာပြန်လာမယ်ဆိုရင်အကုန်လုံးတိတ်ပါမလားမသေးတော့ပါဘုရားဟာမလာမရှိငိုပေးနေမှာပေါ့သို့တော်လာနိုင်သလားလာနိုင်တော့ပါဘုရားဒီတိုင်းပဲပြိတ္တိုင်းတက္ကသက်မှာတန်းတာရာကြီးအယူကြီးလိုပဲမဖြစ်နိုင်တာတွေအတွက်ငိုမနေဘူးလား ငိုလို့တက်တာလားတက်တာပါဗျာအဲ့ဒါပဲတခါတခါဘုံဘုံတို့ကစိတ်ကြောင့်ရုပ်ကြောင့်လာတဲ့အနာတွေပေါ်မှာအကျိုးမရှိဘဲနဲ့ငိုနေကြတဲ့မျက်ရည်တွေများလားမများလားများပါဗျာအဲ့တော့မြတ်စွာဘုရားရဲ့စကားလေးနှခွန်ပြန်ပြောမယ်ချစ်သမီးမင်းစိုးရိမ်နာတွေရက်လိုက်ပါတော့မင်းငိုကြွေးနေတဲ့မျက်လုံးရင်ကမျက်ရည်တွေခမ်းချောက်လိုက်ပါတော့ မင်းရင်ကအပူတွေကိုသိမ့်လိုက်ပါတော့ဟောစကားလေးသုံးမျိုးလောက်ကိုတစ်ခွန်းနဲ့ပေါင်းမပြောဘူးလားနံပါတ်နဲ့ငါသမီးရဲ့အကျိုးမရှိဘဲနဲ့ငါသမီးရဲ့စိတ်တွေကိုဘာကြောင့်အပင်မှန်ခံလို့နေရတာလဲကွယ်အကျိုးရှိရဲ့လားကျိုးရှိပါဘူးဗျာကလေးလေးတစ်ခုကမှအပင်မရမုံဝင်မကျွေးလို့ငိုရင်ပုံလေးတော့မစားရဘူးလားစားရပါဗျာကလေးငိုတာကမှတန်ဖိုးမရှိဘူးလား အခုပဒါသာရီငိုတာကလေးမုံမရလို့ငိုတဲ့အငိုလောက်တော့တန်ဖိုးရှိရလားရှိပါဦးဗျာဟာပြိဿရေဖရာရဲ့နောက်ဆုံးစကားလေးကိုအားလို့တို့ဓမ္မဆွေတော်မျိုးတော်တွေပဒါသာရီနဲ့တသားနဲ့ထားပြီးတော့မှတ်သွားဖို့ပြောတာမှန်ပါဗျာအတ္တနံတိခဝေတ္တုတွင်ချစ်သမီးသည်အတ္တနံမိမိယာထားတဲ့ယုတ်တရားနံတရားရဲ့အပေါ်မှာခဝေတ္တုအမှန်သဘောကြီးသိအောင်ရှာလိုက်စမ်းပါအဲ့ဒါပဲ တို့တရားနာပရိသတ်ပရိသတ်ကြီးကျွန်းတို့ဒီတော်တော်များများဘဝထဲမှာကြည်လိုက်စမ်းသူများဘက်ကိုကြည်နေတာများလားကိုယ့်ဘက်ကိုကြည်တာများလားသူများတွေချမ်းသာနေတာသူများတွေဆင်းရဲနေတာသူများတွေပြောနေတာပဲကြည်တယ်သူများတွေတရားရနေကြမလီတို့သမီးများဆရာတော်ကြီးအရင်ရဟန္တာကြီးမလီထွက်ရပေါက်ကြီးနဲ့မပြောဘူးလားဆရာတော်ကြီးအကြောင်းသာပြောနေအမလီတို့လဲဆရာတော်ကြီးအရင်အောင်နေတာချထည့်လိုက်မယ်ဆိုတာလုပ်တာများလားမလုပ်တာများလား အဲ့ဒါပဲပြိဿရေတော်တော်များများသူများအောင်မြင်တာတွေသူများကြာရှုံးတာတွေပဲကြည့်နေကိုဘာဖြစ်နေလဲဘာလုပ်နေလဲဘယ်သူမှမစင်စားဘူးဟုတ်ရဲ့လားမှန်ပါဗျာတွင်တင်ချက်သမီးဒီအတ္တနာသင်ချက်သမီးယာထားတဲ့ယုတ်တရားနန္တရားရဲ့အမှန်သဘောကိုခဝေတ္တုတတိလေးကပ်ပြီးတော့သိအောင်ရှာလိုက်စမ်းပါဟောကြည့်ကြည့်စုံစုံပြောရင်ငါသမီးတဲ့နေရတာတဲ့ယုတ်တရားနန္တရားကိုပဲ တတိလေးလေးခွဲ့နဲ့မိအောင်အမှန်သဘောသိအောင်ရှာစမ်းခွင့်အဲ့ဒါဆိုရင်မင်းအငိုတိတ်လိုက်မယ်ကဲကျွတ်တို့ရဲ့ယုတ်တရားနန္တရားရဲ့အနိစ္စဆိုတာကတတိနဲ့တွေ့အောင်ရှာထားဒုက္ခဆိုတာကတတိနဲ့တွေ့အောင်ရှာထားအနတ္တဆိုတာကတတိနဲ့တွေ့အောင်ရှာထားငါရတာတဲ့တဏ္ဍာမြဒီခန္ဓာတော်မှာအနိစ္စမမြဲတာကြီးပဲဒုက္ခဆင်းရဲကြီးပဲအနတ္တမပိုင်တဲ့ဟာကြီးပဲဆိုတော့ဉာဏ်နဲ့တွေ့သွားရ
มาชาโลดีတော့ပြိတ္တိနားထောင်ရင်းကနေတိလာတဲ့ဗရာဇာတွေဘယ်တော့တတိထားလဲငါသမီးတိတ်တော့မငုံနေတော့ဆိုတဲ့အချိန်မှာငါ့ကိုဘသူပြောတာပါလဲပြန်ကြည့်လိုက်တယ်အိုးဖယားငါ့ကိုပြောနေတာပါလားတိသွားပြီတတ်တော့ကယူနေတဲ့ဗရာဇာတွေတတိတစ်ချက်ကလိုက်တာနဲ့ပြိတ္တိရက်စွာပြဦးတော်လေးတင်းပြီးအောက်ကိုငုံလိုက်တဲ့အခါဒုက္ခနာကောင်မှာအဟောရှိလား ရှိပါဗျာ။အိုးခဗျားရှိတာရောက်နေတာငါမအဟောမပါပါလား။အိုးရှက်လိုက်တာ။ရှက်သွေးလေးဖြန်းတဲ့အမျိုးသမီးတယောက်ရဲ့ဘုံမှာကိုချင်းစားတတ်တဲ့တရားနာပရိသတ်တွေဟဲသူရှက်သွားပြီ။ရောက်သမီးလေးရောက်တော့ညီမလေးရောက်တော့ပါလာတဲ့တပတ်လေးတွေခြုံနေလေးတွေပြီးလိုက်တဲ့ကလုံယုံသွားတယ်။လုံယုံသွားတဲ့အချိန်မှာသူ့သူလေးကိုညွန်ပြီးလက်အုပ်လေးချီဖယားငါ့ကိုဘာမိတ်မှန်လဲပြီးလိုက်တဲ့အချိန်မှာဒုတိယသက
ပြောလိုက်ရောအိုးဟုတ်လိုက်တာငါကဘာဖြစ်လို့အကျိုးမရှိဘဲနဲ့ငိုနေရတာလဲငါဖီဒီမီပြန်မလာတော့ဘူးငါယောက်ျားငါသားတွေပြန်မလာတော့ဘူးဆိုတာသူတတိဝင်မသွားဘူးလားဝင်သွားပါတယ်ခင်ဗျာတတိခိုင်းပြီးတော့ဟောဒီရုပ်နာမပေါ်မှာပိုင်သွားတဲ့အချိန်မှာပဲငါသမီးတဲ့ငါသမီးကငါယောက်ျားငါသားငါအဖေငါအမေဆိုပြီးတော့သူများကိုအဖော်ကောင်းထင်ပြီးတော့ငိုနေတာ ငါသမီးရဲ့အဖော်ကောင်းကဘာလဲတဲ့မိသားဘာလဲတတိအခုငါသမီးရဲ့တတိလေးကိုလေမင်းရဲ့ရုပ်နာရဲ့ဖြစ်ခိုင်လေးကိုကြိလိုက်စမ်းကြိလိုက်စမ်းတော့ခိုင်းလိုက်တာ
สักกะไหนยุคติผิดพอชุ่มนี้เนี่ยตัวสิทธิ์ติผิดพอชุ่มนี้เนี่ยตัวนี้โหนายเอ๊ะมั่นยินนาไล่ตาปริตัยขาดาท้องเนี่ยเฉยมาตั้วตั้วขายูนี่เนี่ยบราษาดิบวายะขันษาเจอายุเลยเปี่ยวดุลุกิเลสอายุบ่อกုံเปี่ยวลุยานนาธีรีมายีบวชหยอกแค่ตาไอ้นี่สกาแกปริตัยตติตะลงเนี่ยตะเกแก่ล่ะยินยูนี่เนี่ยลุอายุไม่เปี่ยวหูล่ะ ကိလေသာတောင်းကျမ်းနေတဲ့ကိလေသာအယူပရာသာရောပြောက်မသွားဘူးလားပြောက်ပါပါဗျာအဲ့ဒါပဲဒါကြောင့်အလုံးဒုဓမ္မဆွေတော်မျိုးတော်များဘဝရဲ့အကောင်းဆုံးအဖို့ဆိုတာမလဲလို့မင်းသတိပါဗျာအဲ့ဒီသတိဒီဒုပရိသတ်တရားဖြစ်အတွက်ဟောရင်လားဟောပါဗျာရှင်းရှင်းကရဟန္တာဖြစ်သွားတဲ့ကိလေသာကင်းသွားတဲ့ပုဂ္ဂိုလ်အလုံးလည်းပဲဒီသတိနဲ့ပဲဒီလမ်းကိုဝင်သွားတာ ကျေးဇူးရှင်သာမညတော်သရဘုရားကြီးလေအဲ့ဒီတတိနဲ့ပဲသမထဝိပဿနာမှန်ရင်ဟောဒီလမ်းတော်လျှောက်သွားတာပါဗျာဒါကြောင့်ကျေးဇူးကိုတကယ်အာရုံပြုပူဇော်မယ်ဆိုရင်အကောင်းဆုံးအဖို့ဒီတတိပဲဒီတတိကိုပဲသူသရဘုရားကြီးသုံးသွားသလိုတို့လည်းမနှက်ဖန်ကစဒါမှမဟုတ်ရှားပါတယ်ဒီညကစပြီးတော့အိမ်ကအဖို့ဒီခေါ်တော့မင်းငါတတိနဲ့ကနေတော့မယ်လို့ခြေလိုက်ရင်ခြေနဲ့ဆရာမကောင်းဘူးလား ကောင်းပါရဲ့ဗျာကဲကျင်တဲ့ယုံနဲ့မရဘူးဗရာဇာရိယဗာဖြစ်သွားတယ်ညာနာမှဖြစ်သွားပါတယ်ဗျာကဲမနက်ပံကျွတ်တို့ဗာဖြစ်မယ်စောင့်ကြည့်ကြစို့ဟုတ်လားကဲတလားဆိုကျင်တဲ့ပြီမို့လားမှန်ပါဗျာဒေသိတံသုဒ္ဓဗုဒ္ဓနာသုနေတဝါဓမ္မဒေသနံအဘိနန္ဒနာစေတေနသာဓုသာဓုတိပါတထာသာရောတရားနာလာကြပါတဲ့များတကာဓမ္မပေါင်းသူတော်ကောင်းတို့ โตเมตินทุรโกอปองโตติทุฏฐโกดีนาทานะทีนะตมาติเจญญานิสัจฉินโตโพธุฏฐอภยาภยาโกปิสวนโตมุโตพะยาสินโกรมญะจีอิตันติกังอถันโตมะเดติตังตะสินขังาขอจะอะโตอีมันธรรมดีตะนังบวายะอกาวโซอโพโซราภิญ တတိပါပဲလို့ဤတန်ဟောကြတဲ့ဤတရားဒေသနာတော်မြတ်ကိုသူနိဒဝါကောင်းစွာယုတိနာကြကြကုန်ပြီဖြစ်၍အဘိနန္ဒနာစေတနာအလွန်နှစ်သက်ရှင်လန်းဝံမြောက်ဝံသာပီတိကြကြကုန်လျက်အဘိနန္ဒနာစေတနာဟောရီကိုယ်တော်ငါတို့ကတော့မဟာတုပ်ပွဲကြတဲ့ကအာခေပြီးတော့မအာရင်နဲ့သူ့စီကိုလာပြီးတော့နာတာ အောင်မလေးသူစီရောက်ကမှငါတို့ကိုရှင်ခွဲခွဲနေတယ်လို့စိတ်ထဲမှာတကယ်ပဲအဖော်လေးနဲ့ခွဲတယ်ဖြင့်မကြည်မနဲ့မကြည်မလင်းနဲ့များကြံရေးခဲကြမယ်ဆိုရင်ပရိသတ်အပြစ်တော်လေးနဲ့တော်ရန်တင်မနေပါနဲ့ဟောဒီကိုယ်တော်ကဒီကနေ့ခွဲတဲ့အကြောင်းလေးဟောသလိုမနက်ဘာမကြည်နှဘူးဆိုရင်လည်းတွဲတဲ့အကြောင်းလေးပြန်ပြီးတော့ဟောပေးပါမယ် ဒါကြောင့်ဒီကနေ့မကြည်နဲ့ရင်ဖြင့်မနက်ဘန်တွဲတဲ့အကြောင်းလေးကိုပြန်ပြီးတော့လာပါဆိုတဲ့အကြောင်းပြန်ပြောင်းလို့ရှင်ပြရင်ကြည်ကြည်နဲ့နဲ့ကြည်ကြည်လင်းလင်းဝမ်းမြောက်ဝမ်းသာပီတိကြကြကုန်လျက်သာဓုသာဓုတိသာဓုသာဓုလို့ခေါ်သောသူတော်ကောင်းသူမြေလောင်းတို့ရဲ့ကောင်းမြတ်တဲ့ကြွေးကြော့တံကို ဘာသာသုံးကြိမ်သုံးဝါနှုတ်မြတ်ဟာ၍ကောင်းစွာမသွေ